ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ، ܒܢܝ̈ ܐܘܡܬܢ، ܐܚܘܢܘ̈ܬܢ ܡܫܝܚܝ̈ܐ، ܐܝܟܐ ܕܝܬܘܢ ܒܚܝܐ، ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܡܢܕܪܫ ܓܘ ܕܐܗܐ ܫܢܬܐ ܚܕܬܐ ܕܫܪܘܝܐ ܝܘܚ ܒܝܗ، 2022، ܒܚܕܝܐ ܝܘܢ ܩܕ ܡܪܝܐ ܒܫܦܩܬ ܕܝܗ ܩܡ ܗܝܪܢ ܩܕ ܓܘ ܟܠܗ ܕܐܢܝ ܐܗܘܠܬ̈ܐ ܕܝܘܚ ܒܥܒܪܐ ܓܘܗ، ܐܢ ܝܠܗ ܡܪܥܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ، ܐܝܢܐ ܝܘܡ ܩܐ ܝܘܡ ܦܝܫܐ ܝܘܚ ܡܠܝܐ ܡܢ ܛܝܒܘܬܐ ܕܐܠܗܐ، ܡܢ ܚܘܒܐ ܕܐܠܗܐ ܕܒܙܪܥܐ ܝܠܗ ܓܘ ܠܒܘ̈ܬܐ ܕܝܢ. ܐܘܦܢ ܒܚܙܝܐ ܝܘܚ ܩܕ ܐܗܘܠܬ̈ܐ ܠܐ ܒܣܝܡܐ ܝܢܐ ܓܘ ܕܘܢܝܐ، ܡܢ ܦܠܫ̈ܐ، ܡܢ ܡܛܪܬܐ، ܡܢ ܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ، ܐܝܢܐ ܐܢܝ ܐܢܫ̈ܐ ܕܝܢܐ ܩܘܪܒܐ ܕܐܠܗܐ، ܝܘܡ ܩܐ ܝܘܡ ܦܝܫܐ ܝܢܐ ܡܠܝܐ ܡܢ ܪܘܚܐ ܕܩܘܕܫܐ، ܘܗܝܒܝܗܝ ܘܣܒܪܝܗܝ ܝܠܗ ܒܐܠܗܐ ܘܒܡܪܢ ܝܫܘܥ ܡܫܝܚܐ ܩܕ ܐܬܐ ܘܠܒܠ ܠܗܘܢ ܥܡܗ ܠܡܠܟܘܬܐ ܐܒܕܝܢܝܬܐ. ܓܘ ܫܪܝܬܐ ܕܐܗܐ ܫܢܬܐ ܚܕܬܐ، 2022، ܒܬ ܫܪܢ ܐܕܝܘܡ ܡܠܘܐܐ ܕܝܝ، ܝܢ topic ܕܝܝ، ܒܚܕ ܡܢܕܝ ܪܒܐ ܪܒܐ ܒܣܝܡܐ ܘܪܒܐ ܐܢܢܩܝܐ ܗܡܘܢܐ ܝܘܢ، ܐܝܢܝ ܕܝܠܗ، ܫܡܐ ܕܝܗ ܝܠܗ ܩܐ ܕܝܢ ܡܫܝܚܐ ܡܢܝ ܝܠܗ. ܝܢ ܒܐܡܪܚ ܒܥܪܒܝ، من هو المسيح بالنسبة لنا؟ Who is Christ to us? So، ܐܗܐ ܡܢܕܝ ܚܫܒܢ ܝܠܗ ܪܒܐ ܒܣܝܡܐ، ܣܒܒ ܐܚܢܢ ܟܠܢ ܟܐ ܝܕܥܚ ܓܢܢ ܝܘܚ ܟܪ̈ܣܛܝܢܐ، ܗܘܡܢܐ ܝܘܚ، ܥܡܝܕܐ ܝܘܚ، ܐܝܢܐ ܟܡܐ ܐܝܬܠܢ ܐܚܢܢ ܗܘ ܝܣܘܪܐ، ܡܘܕܝ ܝܠܗ ܡܫܝܚܐ ܩܐ ܕܝܢ، ܡܘܕܝ ܬܚܡܢܚ ܒܘܬ ܡܫܝܚܐ، ܟܡܐ ܐܝܬܠܢ ܝܣܘܪܐ ܝܢ علاقة شخصية، ܗܘ ܝܣܘܪܐ ܦܪܨܘܦܝܐ، relationship ܒܝܠܢ ܘܒܝܠ ܡܪܢ ܝܫܘܥ ܡܫܝܚܐ. ܡܢܝ ܝܠܗ ܡܫܝܚܐ ܩܐ ܕܝܢ؟ 2022 ܫܢ̈ܐ ܙܘܕܐ ܒܨܘܪܐ ܡܢ ܩܕܡ ܐܕܝܐ، ܡܫܝܚܐ ܐܝܡܢ ܕܫܩܝܠܐ ܠܗ ܬܠܡܝ̈ܕܐ ܘܠܘܒܠܐ ܠܗ ܥܠ ܚܕܐ ܕܘܟܐ ܠܩܡ ܠܒܠ ܠܗܘܢ ܪܒܐ ܦܪܝܫܬܐ، ܠܐ ܓܘ ܐܘܪܫܠܡ ܓܢܗ، ܠܩܝܣܪܝܐ ܕܦܝܠܝܦܘܣ ܝܐܡܪܝ ܠܗ، ܬܡܐ ܡܫܝܚܐ ܒܩܘܪܐ ܝܠܗ ܚܕ ܒܘܩܪܐ، ܒܐܡܪܐ ܝܠܗ: ܡܘܕܝ ܒܐܡܪܐ ܝܢܐ ܐܢܫ̈ܐ ܒܘܬ ܕܝܝ ܕܝܘܢ ܐܢܐ ܒܪܘܢܐ ܕܐܢܫܐ؟ Whom do men say that I, the Son of Man, am? ܡܢܝ ܝܠܗ، ܡܘܕܝ ܝܢܐ ܒܐܡܪܐ ܐܢܫ̈ܐ ܒܘܬ ܕܝܝ ܕܝܘܢ ܐܢܐ ܒܪܘܢܐ ܕܐܢܫܐ؟ ܡܘܕܝ ܒܐܡܪܐ ܝܢܐ ܒܘܬ ܕܝܝ؟ ܘܒܕܘܙܘܬܐ ܐܢܝ 2022 ܫܢ̈ܐ ܙܘܕܐ ܒܨܘܪܐ، ܐܝܟ ܕܐܡܝܪܝ، ܐܗܐ ܒܘܩܪܐ ܝܠܗ ܚܕ ܒܘܩܪܐ ܩܕ ܫܒܝܩ ܠܗ ܪܒܐ ܐܢܫ̈ܐ، ܘܗܠ ܐܕܝܘܡ ܝܘܡܐ ܘܗܠ ܐܬܝܬܐ ܕܡܫܝܚܐ، ܩܕ ܒܫܪܝ ܗܡܫܐ ܬܚܡܘܢܐ ܡܘܕܝ ܓܘܘܒ ܝܗܒܝ. ܘܐܗܐ ܒܘܩܪܐ ܕܡܫܝܚܐ ܒܘܩܪܗ 2000 ܫܢ̈ܐ ܡܢ ܩܕܡ ܐܕܝܐ، ܒܬ ܚܙܝܬܘܢ ܝܠܗ ܓܘ ܡܬܝ، ܩܦܠܐܘܢ ܕ16 ܘܓܪܓܐ ܕ13. ܡܬܝ ܩܦܠܐܘܢ ܕ16 ܘܓܪܓܐ ܕ13. ܐܝܓܗ ܕܡܪܢ ܒܐܬܝܐ ܝܠܗ ܠܫܘܦܐ ܕܩܝܣܪܝܐ ܕܦܝܠܝܦܘܣ، ܒܩܪ ܗܘܐ ܡܢ ܬܠܡܝ̈ܕܗ ܐܡܪ: ܡܢܝ ܟܐ ܐܡܪܝ ܥܠܝ ܕܝܘܢ ܐܢܐ ܒܪܘܢܐ ܕܐܢܫܐ؟ ܘܐܗܐ ܒܘܩܪܐ ܕܡܫܝܚܐ ܒܘܩܪܗ، ܐܕܝܘܡ ܐܘܦ ܩܐ ܕܝܝ ܘܩܐ ܕܝܘܟܘܢ ܒܩܘܪܐ ܝܠܗ. ܐܢܐ ܘܐܚܬܘܢ ܡܘܕܝ ܐܡܪܚ؟ ܡܢܝ ܝܠܗ ܡܫܝܚܐ ܩܐ ܕܝܢ؟ من هو المسيح بالنسبة لنا؟ ممكن ܝܠܗ ܪܒܐ ܗܣܢܝܐ ܝܠܗ ܩܕ ܐܕܝܘܡ ܐܚܢܢ ܡܨܚ ܪܒܐ ܒܗܣܢܝܘܬܐ ܩܕ ܓܘܒܚ: ܗܐ، ܐܚܢܢ ܫܡܝܥܐ ܝܘܚ ܩܕ ܡܫܝܚܐ ܝܠܗ ܦܪܘܩܐ ܕܥܠܡܐ. ܡܐ ܛܒܐ ܡܐ ܫܦܝܪ، ܪܒܐ ܕܘܙ ܝܠܗ. ܡܫܝܚܐ ܝܠܗ ܒܪܘܢܐ ܕܐܠܗܐ، ܪܒܐ ܕܘܙ ܝܠܗ. ܡܫܝܚܐ ܐܬܐ ܠܗ ܩܕ ܝܗܒܠ ܠܢ ܚܝ̈ܐ ܐܒܕܝܢܝ̈ܐ، ܪܒܐ ܕܘܙ ܝܠܗ. ܐܝܢܐ ܡܘܕܝ ܝܠܗ ܗܝ علاقة، ܗܘ ܫܩܠܬܘܟ ܝܗܒܠܬܘܟ ܒܝܠܘܟ ܒܝܠ ܡܪܢ ܝܫܘܥ ܡܫܝܚܐ؟ ܟܡܐ ܐܝܬܠܝ ܐܢܐ ܝܣܘܪܐ ܘܐܢܬ، ܟܡܐ ܐܝܬܠܢ ܝܣܘܪܐ ܡܢ ܡܪܢ ܝܫܘܥ ܡܫܝܚܐ؟ ܐܕܝܘܡ ܐܢ ܒܩܪܬ ܩܐ ܛܘܦܣܐ ܓܘ ܡܘܫܠܡܢܘܬܐ، ܐܢ ܐܡܪܝܬܘܢ: من هو المسيح؟ ܐܡܪܬ ܩܐ ܕܝܗ: ܡܫܝܚܐ ܝܠܗ ܐܠܗܐ؟ هل المسيح هو الله؟ ܚܪܝܫܐ ܒܬ ܓܘܘܒ ܠܘܟ ܡܘܫܠܡܢܐ ܒܬ ܐܡܪ: استغفر الله. ܝܥܢܝ ܐܝܟ ܕܐܢ ܐܢܬ ܒܟܦܪܐ ܝܘܬ، ܕܐܟܝ ܐܡܪܬ ܠܗ ܐܗܐ ܡܢܕܝ؟ ܐܢ ܐܬܬ ܩܐ ܚܕ ܝܗܘܕܝܐ، ܩܐ ܚܕ Jew، ܐܡܪܬ ܩܐ ܕܝܗ: ܡܘܕܝ ܝܠܗ ܡܫܝܚܐ ܩܐ ܕܝܘܟ؟ ܝܠܗ the Messiah؟ ܝܠܗ ܡܫܝܚܐ the Messiah، ܗܘ ܕܦܝܫܐ ܝܠܗ ܡܫܝܚܐ ܘܫܘܕܪܐ ܒܐܠܗܐ، المسيا ܝܠܗ؟ ܐܘܦ ܗܘ ܒܚܕ ܦܨܠܐ ܝܢ ܗܘ ܐܚܪܢܐ ܒܐܡܪ ܐܗܐ ܟܦܘܪܝܐ ܝܠܗ. ܣܒܒ ܡܫܝܚܐ ܝܠܗ ܒܪܘܢܐ ܕܡܪܝܡ. ܕܘܙܘܬܐ ܐܝܟ ܕܐܡܝܪܝ، ܐܗܐ ܒܘܩܪܐ ܝܠܗ ܒܫܒܩܐ ܝܠܗ ܪܒܐ ܡܢ ܐܢܫ̈ܐ ܩܕ ܡܓܕ ܬܚܡܢܝ ܩܐ ܓܢܝܗܝ، ܘܩܕ ܗܡܢܚ ܘܝܕܥܚ ܡܢܝ ܝܠܗ ܡܫܝܚܐ ܩܐ ܕܝܢ، بالنسبة ܩܐ ܕܝܢ، to us، ܡܘܕܝ ܝܠܗ ܡܫܝܚܐ، ܐܚܢܢ ܠܐ ܡܨܚ ܕܩܒܠܚ ܠܗ ܫܒܘܩ ܡܢ ܒܚܕܐ ܐܘܪܚܐ، ܘܗܝ ܐܘܪܚܐ ܝܠܗ ܐܘܪܚܐ ܕܗܝܡܢܘܬܐ. ܐܘܪܚܐ ܕܗܝܡܢܘܬܐ ܡܢ ܓܘ ܕܠܒܐ. ܩܐ ܛܘܦܣܐ، ܐܢܝ ܡܢܘܟܘܢ ܕܝܢܐ ܒܠܕ ܒܟܬܒܐ ܩܕܝܫܐ، ܝܕܥܝܬܘܢ ܦܘܠܘܣ ܫܠܝܚܐ ܒܓܢܗ، ܦܘܠܘܣ ܫܠܝܚܐ ܝܗܘܐ ܚܕ ܐܢܫܐ، ܝܥܢܝ، ܫܐܘܠ ܝܗܘܐ ܫܡܗ، ܘܒܬ ܩܪܝܬܘܢ ܝܠܗ ܓܘ ܦܪܟܣܝܣ، ܝܢ أعمال الرسل، ܝܢ Acts ܩܦܠܐܘܢ ܕ9. ܫܐܘܠ ܝܗܘܐ ܚܕ ܐܢܫܐ ܕܘܙܘܬܐ ܕܐܟܝ ܐܕܝܘܡ ܝܢܐ ܐܢܫ̈ܐ ܟܡܘܪ̈ܐ ܩܐ ܥܕܬܐ ܡܢ ܬܘܕܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܘܒܩܛܠܐ ܟܪ̈ܣܛܝܢܐ. ܗܕܟܐ ܝܗܘܐ ܫܘܠܐ ܕܦܘܠܘܣ ܫܠܝܚܐ. ܝܗܘܐ ܚܕ ܐܢܫܐ persecute ܝܥܒܕ ܗܘܐ ܠܗ ܥܕܬܐ، اضطهاد ܝܥܒܕ ܗܘܐ ܠܗ ܥܕܬܐ. ܘܗܘ ܒܐܘܪܚܗ ܐܝܡܢ ܕܝܠܗ ܒܪܚܫܐ ܩܐ ܕܪܡܣܘܩ ܕܝܠܗ ܣܘܪܝܐ ܕܐܕܝܘܡ، ܒܚܙܝܐ ܝܘܚ ܡܫܝܚܐ ܒܐܬܝܐ ܝܠܗ ܐܠܗ ܒܝܘܡܐ، ܓܘ ܝܘܡܐ ܝܗܘܐ، ܘܚܕ ܒܗܪܐ ܒܚܙܝܐ ܝܠܗ ܦܘܠܘܣ ܫܠܝܚܐ ܡܢ ܕܗܘ ܕܝܗܘܐ ܝܬܝܒܐ ܥܠ ܣܘܣܐ، ܢܦܠܐ ܝܠܗ ܥܠ ܐܪܥܐ ܡܢ ܚܨܐ ܕܣܘܣܐ، ܘܒܫܡܥܐ ܝܠܗ ܚܕ ܩܠܐ، ܒܐܡܪܐ ܝܠܗ ܩܐ ܕܝܗ: ܫܐܘܠ، ܫܐܘܠ، ܩܡܘܕܝ ܟܡܘܪܐ ܝܘܬ؟ ܒܐܡܪܐ ܝܠܗ: ܫܐܘܠ، ܫܐܘܠ، ܩܡܘܕܝ اضطهاد ܥܒܕܐ ܝܘܬ ܩܐ ܕܝܝ؟ ܩܡܘ persecute ܥܒܕܐ ܝܘܬ ܩܐ ܕܝܝ؟ ܫܐܘܠ ܐܝܡܢ ܕܒܫܡܥܐ ܝܠܗ ܐܚܟܝ ܚܕ ܩܠܐ ܝܠܗ ܒܫܡܥܐ، ܘܒܗܪܐ ܒܚܙܝܐ ܝܠܗ ܒܚܕ ܦܨܠܐ، ܐܢ ܐܢܫ̈ܐ ܐܚܪ̈ܢܐ ܕܝܗܘܘ ܬܡܐ ܠܐ ܝܢܐ ܒܚܙܝܐ، ܐܚܟܝ ܩܠܐ ܒܫܡܥܐ ܝܠܗ. ܫܐܘܠ، ܐܢ ܐܬܚ ܒܩܪܚ ܩܐ ܓܢܢ، ܡܫܝܚܐ ܕܘܠܗ ܒܐܡܪܐ: ܫܐܘܠ، ܫܐܘܠ، ܩܡܘܕܝ ܟܡܘܪܐ ܝܘܬ؟ ܩܡܘܕܝ اضطهاد ܥܒܕܐ ܝܘܬ؟ ܩܡܘ persecute ܥܒܕܐ ܝܘܬ؟ ܐܢ ܐܬܚ ܒܩܪܚ ܩܐ ܓܢܢ، ܒܬ ܐܡܪܚ: ܐܝܡܢ ܫܐܘܠ ܥܒܝܕܐ ܝܠܗ اضطهاد ܩܐ ܡܫܝܚܐ؟ ܣܒܒ ܥܕܢܐ ܕܡܫܝܚܐ ܫܐܘܠ ܠܝܬ ܗܘܐ ܗܠܐ. ܫܐܘܠ ܡܢ ܒܬܪ ܗܕܟ ܗܡܘܢܐ ܝܠܗ. ܒܣ ܐܝܡܢ ܕܡܪܢ ܒܐܡܪܐ ܝܠܗ ܩܐ ܕܝܗ: ܩܡܘܕܝ ܟܡܘܪܐ ܝܘܬ؟ ܗܢܘ ܕܝܢ ܒܥܝ ܐܡܪ، ܩܐ ܟܠ ܚܕ ܐܢܫܐ ܕܝܠܗ ܗܘܡܢܐ ܒܫܡܝ، ܩܐ ܟܠ ܚܕܐ ܒܟܬܐ ܕܝܠܗ ܗܘܡܢܬܐ ܒܫܡܝ، ܩܕ ܐܬܝ ܒܥܝܬ ܩܛܠܬ ܠܗ، ܩܕ ܐܢܬ ܒܥܝܬ ܩܛܠܬ ܠܗ، ܩܕ ܐܬܝ ܗܡܙܘܡܐ ܝܘܬ، اضطهاد ܥܒܕܐ ܝܘܬ، ܒܩܛܠܐ ܝܘܬ، ܐܢܬ ܓܪܓ ܝܕܥܬ ܩܐ ܕܝܝ ܝܘܬ ܥܒܕܐ اضطهاد، ܩܐ ܕܝܝ ܝܘܬ ܒܩܛܠܐ. ܗܕܟܐ ܐܘܦ ܐܕܝܘܡ ܡܫܝܚܐ ܐܝܡܢ ܒܐܡܪܐ ܝܠܗ: ܩܡܘܕܝ ܥܒܕܐ ܝܬܘܢ اضطهاد؟ ܗܢܘ ܕܝܢ ܩܐ ܟܠ ܚܕ ܟܪܣܛܝܢܐ. ܚܙܐ ܠܢ ܐܕܝܘܡ ܓܘ ܕܐܢܝ ܕܪ̈ܐ ܐܚܪ̈ܝܐ، ܚܙܐ ܠܢ ܓܘ ܕܪܐ ܕ21، ܟܡܐ ܡܢ ܡܛܪ̈ܢܐ، ܟܡܐ ܡܢ ܟܗܢ̈ܐ، ܟܡܐ ܡܢ ܡܗܘܡܢ̈ܐ، 21 ܦܪܨܘܦܐ ܙܘܕܐ ܒܨܘܪܐ ܡܢ ܥܕܬܐ ܕܩܘܦܛܝ̈ܐ ܩܡ ܩܛܠܝ ܠܗܘܢ، ܐܢܝ ܕܒܩܪܝܐ ܝܢܐ ܪܗܝܒܝ̈ܐ ܝܢ دواعش. So ܐܝܡܢ ܕܒܩܛܠܐ ܝܢܐ ܩܐ ܟܪ̈ܣܛܝܢܐ، ܗܢܘ ܕܝܢ ܩܐ ܡܫܝܚܐ ܥܒܕܐ ܝܢܐ اضطهاد. ܣܒܒ ܫܐܘܠ ܠܐ ܝܗܘܐ ܩܐ ܡܫܝܚܐ ܚܣ ܠܝ ܠܒܘܠܐ ܩܕ ܦܐܫ ܗܘܐ ܩܛܝܠܐ. ܐܠܐ ܫܐܘܠ ܓܪܘܒܐ ܝܗܘܐ ܕܫܩܠ ܗܘܐ ܫܡܢ̈ܐ ܕܠܒܠ ܗܘܐ ܠܗܘܢ ܩܕ ܦܝܫܝ ܗܘܘ ܩܛܝܠܐ، ܟܪܣܛܝܢܘܬܐ ܫܝܦ ܗܘܐ ܠܗ. So ܟܠ ܥܕܢܐ ܕܚܕ ܐܢܫܐ ܩܐܡ ܕܪܩܘܒܠ ܕܥܕܬܐ ܕܡܫܝܚܐ، ܐܝܟ ܕܐܢ ܩܐ ܡܫܝܚܐ ܟܡܘܪܐ ܝܠܗ. So ܐܝܡܢ ܚܪܬܐ ܒܚܙܝܐ ܝܘܚ ܫܐܘܠ ܒܐܡܪܐ ܝܠܗ: ܡܘܕܝ ܥܒܕܢ ܡܪܝ؟ ܡܪܝܐ ܒܦܩܕܗ ܝܠܗ ܡܘܕܝ ܩܕ ܥܒܕ. ܕܐܟܝ ܒܚܙܝܐ ܝܘܚ ܚܫܐ ܝܠܗ ܠܚܢܢܝܐ ܘܩܒܘܠܐ ܝܠܗ ܠܡܥܡܘܕܝܬܐ، ܘܫܐܘܠ ܒܗܘܝܐ ܝܠܗ ܦܘܠܘܣ ܫܠܝܚܐ، ܦܝܠܣܘܦܐ ܪܘܚܢܝܐ ܩܕ ܡܟܪܙ ܝܫܘܥ ܡܫܝܚܐ. So ܐܢ ܐܬܚ ܐܕܝܘܡ ܒܕܘܙܘܬܐ ܐܢ ܒܩܪܚ ܩܐ ܓܢܢ، ܒܥܝܚ ܦܪܡܝܚ ܡܢܝ ܝܠܗ ܡܫܝܚܐ ܩܐ ܕܝܢ، من هو المسيح بالنسبة لنا، ܩܐ ܕܝܢ، to us، ܡܢܝ ܝܠܗ ܡܫܝܚܐ؟ ܒܕܘܙܘܬܐ ܓܪܓ ܫܩܠܚ ܠܗ ܓܘܘܒ ܘܒܘܫ ܒܣܝܡܐ ܡܢ ܦܘܠܘܣ ܫܠܝܚܐ ܒܓܢܗ. ܐܝܡܢ ܦܘܠܘܣ ܒܚܙܝܐ ܝܘܚ ܓܘ ܓܠܛܝ̈ܐ، ܓܠܛܝܐ، Galatians، ܩܦܠܐܘܢ 2 ܘܓܪܓܐ ܕ20، ܒܐܡܪܐ ܝܠܗ، ܗܘ ܕܩܡ ܡܚܒ ܠܝ، ܒܘܬ ܡܫܝܚܐ، ܦܘܠܘܣ ܒܐܡܪܐ ܝܠܗ، ܗܘ ܕܩܡ ܡܚܒ ܠܝ ܘܓܢܗ ܝܗܒܐ ܠܗ ܡܢ ܒܕܠܝ. ܗܘ ܕܩܡ ܡܚܒ ܠܝ ܘܓܢܗ ܝܗܒܐ ܠܗ ܡܢ ܒܕܠܝ. لقد أحبني وبذل نفسه من أجلي. ܟܡܐ ܒܣܡܬܐ ܝܠܗ ܐܝܡܢ ܕܦܘܠܘܣ ܫܠܝܚܐ، ܗܘ ܐܢܫܐ ܕܝܗܘܐ متعصب، ܪܥܫ ܠܗ ܠܓܢܗ ܘܝܕܥ ܠܗ ܩܕ ܡܫܝܚܐ ܩܡ ܒܥܝ ܠܗ، ܐܘܦܢ ܝܗܘܐ ܚܕ ܐܢܫܐ ܣܪܝܐ، ܐܘܦܢ ܝܗܘܐ ܚܕ ܐܢܫܐ ܩܛܘܠܐ، ܟܡܘܪܐ ܩܐ ܟܪ̈ܣܛܝܢܐ. ܘܐܢܐ ܘܐܢܬ ܘܐܢܬ ܕܝܘܬ ܒܫܡܥܝ، ܟܡܐ ܕܝܘܚ ܩܫܝ̈ܐ، ܟܡܐ ܕܝܘܚ ܠܐ ܨܦܝܝ ܐܢܫ̈ܐ، ܬܟܪܚ ܩܕ ܡܫܝܚܐ ܟܐ ܒܥܝ ܠܢ. ܟܐ ܒܥܝ ܠܢ، ܓܢܗ ܝܗܒܐ ܠܗ ܒܘܬ ܚܛܪ ܕܝܢ. ܩܐ ܒܘܬ ܕܐܗܐ ܐܢ ܐܬܚ ܗܕܝܐ ܕܐܬܚ ܐܡܪܚ، ܡܘܕܝ ܥܒܕܚ، ܕܐܟܝ ܗܘܝ ܠܢ ܒܬܪ ܕܗܡܢܚ ܒܡܪܢ ܝܫܘܥ ܡܫܝܚܐ؟ ܡܘܕܝ علاقة ܗܘܝ ܠܢ؟ ܕܐܟܝ ܗܘܝ ܠܢ ܚܕ ܝܣܘܪܐ ܦܪܨܘܦܝܐ، ܚܕ علاقة شخصية ܡܢ ܡܪܢ ܝܫܘܥ ܡܫܝܚܐ، ܚܕ relationship ܡܢ ܡܪܢ ܝܫܘܥ ܡܫܝܚܐ؟ ܣܒܒ ܕܘܙܘܬܐ، ܐܢܐ ܪܒܐ ܓܗ̈ܐ ܬܘܢܝܐ ܝܘܢ، ܟܪܣܛܝܢܘܬܐ ܠܐ ܝܠܗ ܩܕ ܐܢܐ ܐܚܟܝ ܐܡܪܢ ܒܒܝ ܝܡܝ ܟܪ̈ܣܛܝܢܐ ܝܗܘܘ، ܘܐܢܐ ܟܠ ܟܡܐ ܝܙܢ ܗܘܐ ܠܥܕܬܐ، ܝܠܗ ܒܠܝ ܗܘܐ ܠܝ ܠܥܕܬܐ. ܘܐܢ ܚܕ ܐܢܫܐ ܐܚܟܝ ܓܘ ܡܥܡܘܕܝܬܐ ܠܘܒܠܘܢܐ ܠܥܕܬܐ، ܘܐܝܡܢ ܕܒܥܐ ܝܠܗ ܩܕ ܓܒܪ ܚܝܫܐ ܝܠܗ ܠܥܕܬܐ، ܘܚܪܬܐ ܠܐ ܚܙܝ ܠܗ ܥܕܬܐ، ܐܚܟܝ ܗܘ ܐܝܡܢ ܕܛܡܪܝ ܠܗ ܒܬ ܐܙܠ، ܘܐܝ ܙܐ ܠܐ ܒܪܙܝܘܬܐ ܕܓܢܗ، ܐܚܪܢܐ ܒܬ ܛܥܢܝ ܠܗ، ܒܬ ܠܒܠܝ ܠܗ ܩܕ ܥܒܕܝ ܬܫܡܫܬܐ ܕܝܗ. ܟܪܣܛܝܢܘܬܐ ܠܐ ܝܠܗ ܐܗܐ. ܟܪܣܛܝܢܘܬܐ ܠܐ ܝܠܗ تقليد. ܟܪܣܛܝܢܘܬܐ ܠܐ ܝܠܗ ܩܕ ܠܒܫܢ ܟܘܡܐ ܘܠܒܫܢ ܡܢܕܝܢ̈ܐ ܐܚܪ̈ܢܐ ܐܝܡܢ ܕܚܫܐ ܐܝܬܠܝ. ܟܪܣܛܝܢܘܬܐ ܠܐ ܝܠܗ ܐܝܡܢ ܕܚܕ ܐܢܫܐ ܡܘܬܢܐ ܐܝܬܠܗ ܗܡܢ ܐܢܐ ܒܐܙܠܢ ܩܕ ܠܐ ܟܪܒ ܡܢܝ. ܟܪܣܛܝܢܘܬܐ ܝܠܗ ܕܗܘܝ ܠܘܟ ܚܕ ܝܣܘܪܐ، ܕܗܘܝ ܠܟܝ، ܐܢܐ ܙܐ، ܕܗܘܝ ܠܢ ܚܕ ܝܣܘܪܐ ܦܪܨܘܦܝܐ، ܚܕ علاقة شخصية ܡܢ ܡܪܢ ܝܫܘܥ ܡܫܝܚܐ. ܚܙܝܡܘܢ، ܐܘܦ ܦܘܠܘܣ ܫܠܝܚܐ ܒܓܢܗ ܩܐ ܡܫܝܚܐ ܠܐ ܝܗܘܐ ܚܙܝܘܗ. ܠܐ ܝܗܘܐ ܚܙܝܘܗ، ܐܝܢܐ ܐܝܡܢ ܕܫܡܥ ܠܗ ܗܘ ܩܠܐ ܘܒܗܪܐ ܙܪܩ ܠܗ ܐܠܗ، ܘܫܡܥ ܠܗ ܩܠܐ ܕܡܪܝܐ ܕܝܠܗ ܒܐܡܪܐ ܩܐ ܕܝܗ: ܐܢܐ ܝܘܢ ܝܫܘܥ ܢܨܪܝܐ، ܐܝܢܝ ܕܐܢܬ ܟܡܘܪܐ ܝܘܬ ܐܝܟ ܕܐܡܝܪܝ ܒܫܪܝܬܐ. ܚܙܝܡܘܢ، ܐܡܝܪܗ ܐܢܐ ܝܘܢ ܝܫܘܥ ܢܨܪܝܐ، ܠܐ ܐܡܝܪܗ ܐܢܐ ܝܘܢ ܐܠܗܐ، ܟܕ ܝܠܗ ܐܠܗܐ، ܐܠܐ ܐܡܝܪܗ ܝܘܢ ܝܫܘܥ ܢܨܪܝܐ. ܝܫܘܥ ܢܨܪܝܐ ܕܡܝܬ ܠܗ ܥܠ ܩܝܣܐ ܕܙܩܝܦܐ. ܐܘܦ ܦܘܠܘܣ ܫܠܝܚܐ ܠܐ ܝܗܘܐ ܚܙܝܘܗ. ܐܝܢܐ ܐܝܡܢ ܓܠܝܢܐ، ܐܝܡܢ ܡܪܢ ܓܠܝܐ ܠܗ ܓܢܗ ܩܐ ܕܝܗ، ܗܘܡܢ ܠܗ، ܘܠܐ ܐܚܟܝ ܗܘܡܢ ܠܗ، ܐܠܐ ܡܝܬ ܠܗ ܒܘܬ ܚܛܪ ܕܡܪܢ ܝܫܘܥ ܡܫܝܚܐ. ܒܝܕܥܝܐ ܝܘܚ ܩܕ ܦܘܠܘܣ ܫܠܝܚܐ ܪܫܗ ܦܝܫܐ ܝܠܗ ܦܪܝܡܐ ܓܘ ܪܗܘܡܐ، ܝܢ ܪܗܘܡܐ ܕܐܕܝܘܡ. ܒܕܐܗܐ ܡܫܝܚܐ ܠܐ ܡܨܬ، ܝܥܢܝ ܒܚܦܨܠܗ، ܕܚܙܚ ܠܗ ܘܚܪܬܐ ܗܡܢܚ ܒܝܗ. ܠܐ، ܐܢܐ ܓܪܓ ܚܙܢ ܠܗ ܩܐ ܡܫܝܚܐ ܩܕ ܗܡܢܢ ܬܡܐ ܝܠܗ ܝܢ ܠܐ ܝܠܗ. ܠܐ ܡܨܚ ܒܕܐܗܐ ܐܘܪܚܐ ܡܘܚܒ̈ܝ، ܩܕ ܚܙܚ ܠܗ ܚܪܬܐ ܗܡܢܚ ܒܝܗ. ܐܢ ܚܙܚ ܠܗ، ܒܬ ܚܙܚ ܠܗ ܓܘ ܗܡܙܡܢ̈ܐ ܕܝܗ، ܒܬ ܚܙܚ ܠܗ ܓܘ ܟܬܒܐ ܩܕܝܫܐ، ܒܬ ܚܙܚ ܠܗ ܬܡܐ ܐܝܓܗ ܕܡܪܝܐ ܗܡܙܘܡܐ ܝܠܗ ܡܢܢ ܕܐܟܝ ܫܘܕܪܗ ܠܕܐܗܐ ܒܪܘܢܗ ܩܕ ܡܐܬ ܒܘܬ ܚܛܪ ܕܝܝ ܚܛܝܐ. ܩܕ ܩܡ ܡܚܒ ܠܗ ܡܫܝܚܐ، ܩܐ ܒܘܬ ܕܐܗܐ ܒܡܝܬܐ ܝܠܗ ܒܘܬ ܚܛܪ ܕܝܢ. ܡܫܝܚܐ ܗܝܟ ܥܕܢܐ ܠܐ ܡܨܚ ܐܚܢܢ ܗܡܢܚ ܒܝܗ، ܝܢ ܡܫܟܚܚ ܠܗ ܒܐܘܪܚܐ ܕܬܐܘܠܘܓܝܐ، لاهوت، ܝܢ ܒܩܪܝܬܐ ܘܒܝܘܠܦܢܐ ܕܥܠܡܐ. ܝܥܢܝ ܠܐ، ܐܠܐ ܓܪܓ ܐܢܐ ܩܪܢ لاهوت ܩܕ ܦܪܡܝܢ ܠܗ ܩܐ ܡܫܝܚܐ ܘܗܡܢܢ ܒܝܗ. ممكن ܪܒܐ ܓܗ̈ܐ لاهوت ܟܐ ܡܚܠܛ ܩܐ ܒܪܢܫܐ. Theology ܪܒܐ ܓܗ̈ܐ ܟܐ ܡܚܠܛܐ ܩܐ ܒܪܢܫܐ. ܒܘܫ ܙܘܕܐ ܒܢܦܠܬ ܓܘ doubts، ܒܘܫ ܙܘܕܐ ܒܢܦܠܬ ܓܘ شكوك. So ܡܫܝܚܐ ܠܐ ܡܫܟܚܬ ܠܗ ܒܐܘܪܚܐ ܕܐܝܟ ܕܐܡܪܚ لاهوت ܘܒܐܘܪܚܐ ܕفلسفة ܘܒܐܘܪܚܐ ܕܡܢܕܝܢ̈ܐ ܐܚܪ̈ܢܐ، ܘܠܐ ܒܐܝܟ ܕܐܡܪܚ ܠܗܘܢ ܒܡܙܒܛܝܬ̈ܐ ܕܥܠܡܐ، ܕܝܘܠܦܢܐ، ܝܢ ܒبراهين علمية، ܝܢ scientific proofs. ܡܫܝܚܐ ܠܐ ܒܕܐܗܐ ܦܨܠܐ ܡܫܟܚܬ ܠܗ. ܩܐ ܛܘܦܣܐ، ܐܢ ܓܫܩܚ ܡܘܕܝ ܦܘܠܘܣ ܫܠܝܚܐ ܒܟܬܒܐ ܝܠܗ ܩܐ ܕܝܢ ܓܘ ܥܒܪ̈ܝܐ، ܩܦܠܐܘܢ ܕ11 ܘܓܪܓܐ ܕ1، ܐܝܡܢ ܕܗܡܙܘܡܐ ܝܠܗ ܒܘܬ ܗܝܡܢܘܬܐ ܩܕ ܗܡܢܚ ܒܡܪܝܐ ܘܒܡܪܢ ܝܫܘܥ ܡܫܝܚܐ، ܒܐܡܪܐ ܝܠܗ ܐܝܢܐ ܗܝܡܢܘܬܐ ܚܬܪܓܡܘܬܐ ܝܠܗ ܒܘܬ ܕܐܢܝ ܡܢܕܝܢ̈ܐ ܕܝܢܐ ܒܗܝܒܝ، ܕܝܢܐ ܒܗܝܒܝ. الإيمان هو الوثوق بما نرجوه وتصديق بما لا نراه. ܝܥܢܝ ܗܝܡܢܘܬܐ ܒܘܬ ܕܐܢܝ ܡܢܕܝܢ̈ܐ ܕܝܢܐ ܒܗܝܒܝ، ܘܗܡܢܬܐ ܕܐܢܝ ܕܠܐ ܦܝܫܝ ܚܙܝܐ. ܗܡܢܬܐ ܒܕܐܢܝ ܡܢܕܝܢ̈ܐ ܕܠܐ ܦܝܫܝ ܚܙܝܐ. ܝܥܢܝ the evidence of things not seen. ܝܥܢܝ ܒܐܡܪܐ ܝܠܗ، ܐܝܟ ܕܐܡܪܚ، ܗܝܡܢܘܬܐ، ܕܠܐ ܗܝܡܢܘܬܐ ܒܪܢܫܐ ܠܐ ܡܨܐ ܕܫܦܪ ܐܠܗܐ. ܣܒܒ واجب ܝܠܗ ܗܘ ܕܩܪܒܢ ܠܟܣ ܐܠܗܐ ܗܡܢ ܕܝܠܗ، ܝܥܢܝ ܓܪܓ ܐܢܬ ܗܡܢܬ ܒܐܠܗܐ ܩܕ ܝܠܗ ܬܡܐ. ܐܝܡܢ ܕܗܡܢܚ ܩܕ ܐܠܗܐ ܝܠܗ ܬܡܐ، ܒܪܝܢܐ ܕܫܡܝܐ ܝܠܗ، ܒܪܘܢܗ ܝܗܒܠܗ ܒܘܬ ܚܛܪ ܕܝܢ، ܗܘ ܒܐܡܪܐ ܩܐ ܕܐܢܝ ܕܛܥܝ ܒܬܪܗ ܒܬ ܦܪܥ، ܒܬ ܝܗܒܠ ܝܕܥܬܐ، ܒܬ ܝܗܒܠ ܢܣܝܢܐ، ܒܬ ܝܗܒܠ ܓܠܝܢܐ. ܩܐ ܒܘܬ ܕܐܗܐ، ܝܥܢܝ، ܐܢܐ ܪܒܐ ܓܗ̈ܐ ܐܡܪܢ، ܦܘܠܘܣ ܫܠܝܚܐ ܩܐ ܛܘܦܣܐ ܐܝܡܢ ܕܐܠܗܐ ܒܪܐ ܠܗ ܫܡܝܐ ܘܐܪܥܐ ܘܟܠܢ، ܐܚܢܢ ܚܠܚ ܗܘܐ ܬܡܐ. ܐܝܢܐ ܒܐܡܪܐ ܝܠܗ ܒܗܝܡܢܘܬܐ ܦܪܡܘܝܐ ܝܘܚ ܫܡܝܐ ܘܐܪܥܐ ܦܝܫ ܠܗܘܢ ܬܘܪܨܐ. ܦܘܠܘܣ ܫܠܝܚܐ ܒܓܢܗ ܒܐܡܪܐ ܝܠܗ ܒܗܝܡܢܘܬܐ. ܗܝ ܗܝܡܢܘܬܐ ܡܘܕܝ ܝܠܗ؟ ܕܪܘܚܐ ܕܩܘܕܫܐ ܦܠܚܐ ܝܠܗ ܓܘܢ ܩܕ ܫܪܚ ܗܡܢܚ ܒܚܕܟܡܐ ܡܢܕܝܢ̈ܐ ܕܠܐ ܝܘܚ ܚܙܝܐ. ܗܝܡܢܘܬܐ ܒܫܒܩܢ ܝܠܗ ܩܕ ܗܡܢܚ ܩܕ ܡܪܝܐ ܫܘܕܪܗ ܝܠܗ ܒܪܘܢܗ، ܐܬܝܐ ܝܠܗ ܒܘܬ ܚܛܪ ܕܝܢ. So ܗܝܡܢܘܬܐ ܒܡܪܢ ܝܫܘܥ ܡܫܝܚܐ ܠܐ ܝܠܗ ببراهين علمية، بلاهوت، بفلسفة ܩܕ ܩܪܢ ܩܕ ܐܢܐ ܗܡܢܢ. ܐܝܢܐ ܗܝܡܢܘܬܐ ܒܕܘܙܘܬܐ، ܡܘܚܒ̈ܝ، ܗܝܡܢܘܬܐ ܝܠܗ ܚܕ ܚܠܥܬ، ܝܠܗ ܚܕ موهبة، ܝܠܗ ܚܕ نعمة، ܝܠܗ ܚܕܐ ܫܦܩܬ، grace ܝܠܗ ܡܢ ܐܠܗܐ. ܩܕ ܐܠܗܐ ܒܬ ܝܗܒܠ ܠܗ ܩܐ ܕܝܘܟ، ܣܒܒ ܕܘܙܘܬܐ ܐܢܐ ܘܐܢܬ ܘܐܢܬܝ ܠܐ ܡܨܚ ܕܗܡܢܚ ܒܐܠܗܐ ܐܠܐ ܗܘܝܐ ܡܢ ܡܪܝܐ ܒܓܢܗ. ܐܠܗܐ ܡܠܝ ܠܢ ܒܛܝܒܘܬܐ ܕܝܗ ܩܕ ܐܚܢܢ ܗܡܢܚ ܒܡܪܝܐ. ܣܒܒ ܐܢܐ ܡܢܕܝܢ̈ܐ ܝܢܐ ܠܥܠ ܡܢ ܝܕܥܬܐ ܕܝܢ، ܠܥܠ ܡܢ ܡܨܝܬܐ ܕܝܢ ܝܢܐ، ܠܥܠ ܝܢܐ ܡܢ قدرات ܕܝܢ، ܡܢ abilities ܕܝܢ. ܩܐ ܒܘܬ ܕܐܗܐ ܓܪܓ ܦܠܚ ܐܠܗܐ ܓܘܢ ܩܕ ܡܨܚ ܗܡܢܚ ܘܩܒܠܚ ܩܕ ܐܠܗܐ ܒܪܝܐ ܝܠܗ ܫܡܝܐ ܘܐܪܥܐ، ܘܡܪܢ ܝܫܘܥ ܡܫܝܚܐ ܡܝܬܐ ܝܠܗ ܒܘܬ ܚܛܪ ܕܝܢ. So ܘܓܒܘܬܐ ܕܝܝ ܘܕܝܘܟܘܢ ܡܘܕܝ ܝܠܗ؟ ܝܠܗ ܩܕܡܝܬܐ ܓܪܓ ܗܡܢܚ، ܘܚܪܬܐ ܣܦܚ ܠܗܘܢ ܚܝܢ ܒܐܝܕܐ ܕܡܫܝܚܐ، ܩܕ ܗܘ ܗܘܐ ܪܙܝܐ ܕܝܗ. ܘܐܝܡܢ ܕܡܫܝܚܐ ܗܘܐ ܓܘ ܬܚܡܢܝܬ̈ܐ ܕܝܢ، ܘܡܠܝ ܠܢ ܒܛܝܒܘܬܐ ܕܪܘܚܐ ܕܩܘܕܫܐ، ܗܝ ܥܕܢܐ ܒܫܪܚ ܦܪܡܘܝܐ ܙܘܕܐ ܡܢ ܡܢܕܝܢ̈ܐ. ܐܝܟ ܕܐܡܝܪܝ، ܦܘܠܘܣ ܫܠܝܚܐ ܝܗܘܐ ܚܕ ܐܢܫܐ ܪܒܐ ܦܝܠܣܘܦܐ ܒشريعة. ܐܝܢܐ شريعة ܠܐ ܡܨܝ ܠܗ ܕܦܪܩܐ ܠܗ، ܣܒܒ ܒܚܫܒܐ ܝܗܘܐ ܩܕ ܟܡܐ ܕܩܛܠ ܗܘܐ ܡܢ ܟܪ̈ܣܛܝܢܐ، ܗܘ ܥܒܕܐ ܝܗܘܐ ܪܙܝܐ ܕܐܠܗܐ. ܐܝܢܐ ܠܐ ܝܗܘܐ ܗܕܟ. ܐܝܡܢ ܕܐܠܗܐ ܙܪܩ ܠܗ ܐܠܗ، ܡܪܢ ܝܫܘܥ ܡܫܝܚܐ ܙܪܩ ܠܗ ܐܠܗ ܩܐ ܛܘܦܣܐ، ܗܝ ܥܕܢܐ ܦܘܠܘܣ ܫܠܝܚܐ ܫܘܚܠܦ ܠܗ ܟܠܢܐܝܬ. ܝܕܥ ܠܗ ܩܕ شريعة، law، ܢܡܘܣܐ ܠܐ ܡܨܐ ܕܦܪܩ ܠܗ ܫܒܘܩ ܡܢ ܚܕ ܦܪܨܘܦܐ، ܕܝܠܗ ܝܫܘܥ ܡܫܝܚܐ. ܐܡܝܪܗ ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ. ܩܐ ܒܘܬ ܕܐܗܐ ܐܚܢܢ ܒܬ ܣܦܚ ܠܗܘܢ ܚܝܢ ܒܐܝܕܐ ܕܡܫܝܚܐ، ܡܫܝܚܐ ܒܬ ܓܠܐ ܩܐ ܕܝܢ ܡܢܕܝܢ̈ܐ ܡܥܓܒܢ̈ܐ. ܣܦܚ ܓܢܢ. ܐܠܗܐ، ܡܚܙܝ ܠܝ ܦܘܠܚܢܘܟ، ܡܪܝܐ ܡܕܥ ܠܝ ܡܘܕܝ ܥܒܕܢ، ܡܕܥ ܠܝ ܚܘܒܐ ܕܝܘܟ. ܒܬ ܚܙܬ ܐܠܗܐ ܘܒܬ ܚܙܝܬ ܐܠܗܐ ܕܐܟܝ ܒܬ ܫܪܐ ܒܓܠܝܐ ܩܐ ܕܝܘܟ ܝܘܡ ܩܐ ܝܘܡ ܦܘܠܚܢ̈ܐ ܡܥܓܒܢ̈ܐ، ܪ̈ܘܚܢܝܐ ܐܝܟ ܕܐܡܝܪܝ ܕܝܢܐ ܠܥܠ ܡܢ ܦܪܡܝܬܢ، ܕܐܚܢܢ ܠܐ ܡܨܚ ܦܪܡܝܚ ܠܗܘܢ، ܐܝܢܐ ܐܠܗܐ ܒܬ ܓܠܝ ܠܗܘܢ ܩܐ ܕܝܢ. ܩܐ ܛܘܦܣܐ، ܡܫܝܚܐ، ܩܪܝܐ ܝܬܘܢ ܓܘ ܝܘܚܢܢ 11، ܡܫܝܚܐ ܡܘܩܡ ܠܗ ܠܥܙܪ ܡܢ ܓܘ ܕܡܝ̈ܬܐ. ܡܢ ܓܘ ܕܡܝ̈ܬܐ، ܡܢ ܒܬܪ ܐܪܒܥܐ ܝܘܡܢ̈ܐ ܩܡ ܡܩܡ ܠܗ ܠܥܙܪ ܡܢ ܓܘ ܕܡܝ̈ܬܐ. ܐܝܢܐ ܐܢ ܝܗܘܕܝ̈ܐ ܡܘ ܥܒܕ ܠܗܘܢ؟ ܡܢ ܓܒܐ ܕܗܡܢܝ ܗܘܘ ܘܬܘܒܝ ܗܘܘ ܡܢ ܚܛܝܬ̈ܐ، ܘܝܕܥܝ ܗܘܘ ܩܕ ܗܝܟ ܚܕ ܠܐ ܡܨܐ ܡܩܡ ܡܝ̈ܬܐ ܫܒܘܩ ܡܢ ܐܠܗܐ ܒܓܢܗ، ܝܥܢܝ ܕܝܠܗ ܡܫܝܚܐ ܒܓܢܗ. ܐܝܢܐ ܐܢܝ ܡܘ ܐܡܝܪܗܘܢ؟ ܗܠܐ ܬܘܚܡܢ ܠܗܘܢ، ܐܡܝܪܗܘܢ ܩܛܠܚ ܩܐ ܡܫܝܚܐ ܘܩܛܠܚ ܩܐ ܠܥܙܪ. ܩܡܘܕܝ؟ ܩܕ ܠܐ ܒܘܫ ܙܘܕܐ ܐܢܫ̈ܐ ܗܡܢܝ ܗܘܘ ܒܡܪܢ ܝܫܘܥ ܡܫܝܚܐ. ܩܡܘܕܝ؟ ܣܒܒ ܐܢܝ ܕܡܓܕ ܠܝܬ ܗܘܐ ܠܗܘܢ ܗܘ ܚܘܒܐ. ܐܢ ܝܗܘܕܝ̈ܐ ܠܝܬ ܗܘܐ ܠܗܘܢ ܗܘ ܚܘܒܐ، ܠܝܬ ܗܘܐ ܠܗܘܢ ܗܝ إرادة، ܗܝ ܡܨܝܬܐ ܩܕ ܚܝܝܗܝ ܣܦܝ ܗܘܘ ܠܗܘܢ ܠܓܒܐ ܕܡܫܝܚܐ، ܩܕ ܡܫܝܚܐ ܫܚܠܦ ܗܘܐ ܠܗܘܢ ܚܝܝܗܝ. ܩܐ ܒܘܬ ܕܐܗܐ، ܐܢܬ ܐܝܬܠܘܟ ܗܘ ܨܒܝܢܐ؟ ܐܝܬܠܟܝ ܗܘ ܨܒܝܢܐ، ܗܝ إرادة، ܐܝܬܠܟ ܗܘ willingness، ܒܥܝܬ ܚܝܘܟ ܣܦܬ ܠܗܘܢ ܒܐܝܕܐ ܕܡܫܝܚܐ، ܩܕ ܩܪܒܢܬ ܙܘܕܐ ܒܘܫ ܙܘܕܐ ܐܠܗ، ܘܓܠܐ ܩܐ ܕܝܘܟ ܡܢܕܝܢ̈ܐ. ܣܒܒ ܕܘܙܘܬܐ ܡܢܕܪܫ ܒܥܝܢ ܐܢܐ ܡܙܝܕܢ ܩܕ ܐܡܪܢ ܗܝܡܢܘܬܐ، ܝܥܢܝ ܚܕܟܡܐ ܒܠܟܐ ܒܚܫܒܝ ܩܕ ܗܝܡܢܘܬܐ ܝܠܗ ܕܪܩܘܒܠ ܕܡܘܚܐ، ܝܥܢܝ عقل. ܗܝܟ ܥܕܢܐ ܗܝܡܢܘܬܐ ܠܐ ܝܠܗ ܕܪܩܘܒܠ ܕܐܡܪܚ ܕܦܪܡܝܬܐ، ܕعقل. ܐܝܢܐ ܒܕܘܙܘܬܐ ܗܝܡܢܘܬܐ ܟܐ ܦܠܚܐ ܚܕܟܡܐ ܡܢܕܝܢ̈ܐ ܩܕ ܒܚܙܝܬ ܠܗܘܢ ܝܢܐ opposite ܕܡܘܚܐ، ܡܘܕܝ ܨܠܡܢ، ܡܘܕܝ ܬܚܡܢ. ܣܒܒ ܐܢܐ ܒܡܘܚܐ ܕܓܢܝ ܠܐ ܡܨܢ ܩܒܠܢ ܩܕ ܐܠܗܐ ܒܠܟܐ ܒܪܝܐ ܝܠܗ ܫܡܝܐ ܘܐܪܥܐ. ܐܝܢܐ ܗܝܡܢܘܬܐ ܐܝܡܢ ܚܝܝ ܣܦܢ ܠܗܘܢ ܒܡܪܢ ܝܫܘܥ ܡܫܝܚܐ ܡܢ ܟܠܗ ܠܒܝ، ܐܝܟ ܦܘܠܘܣ ܫܠܝܚܐ ܒܓܢܗ ܣܘܦܝܐ ܠܗ ܓܢܗ ܩܐ ܡܫܝܚܐ، ܗܝ ܥܕܢܐ ܐܝܟ ܕܐܡܪܝ ܐܠܗܐ ܘܡܪܢ ܒܬ ܫܪܐ، ܒܬ ܓܠܐ ܩܐ ܒܪܢܫܐ ܡܢܕܝܢ̈ܐ ܪ̈ܘܚܢܝܐ. ܩܐ ܒܘܬ ܕܐܗܐ ܗܝܡܢܘܬܐ ܠܐ ܝܠܗ ܕܪܩܘܒܠ ܕܡܘܚܐ، ܕܪܩܘܒܠ ܕܦܪܡܝܬܐ، ܕܪܩܘܒܠ ܕعقل، ܕܪܩܘܒܠ ܕknowledge، ܐܠܐ ܒܕܘܙܘܬܐ ܚܕ ܐܢܫܐ ܕܝܠܗ ܪܘܚܢܝܐ، ܐܘܐ ܐܢܫܐ ܒܚܙܝܬ ܠܗ ܠܐ ܝܠܗ، ܝܥܢܝ ܦܠܚܐ ܝܠܗ ܚܕܟܡܐ ܡܢܕܝܢ̈ܐ، ܗܘܡܢܐ ܝܠܗ ܒܚܕܟܡܐ ܡܢܕܝܢ̈ܐ ܕܝܢܐ ܦܪܡܝܬܐ ܕܐܗܐ ܥܠܡܐ ܠܐ ܡܨܝܐ ܩܕ ܕܦܪܡܝܐ ܠܗܘܢ. ܘܐܝܡܢ ܕܡܫܝܚܐ ܫܩܠ ܠܗܘܢ ܚܝܢ، ܡܫܝܚܐ ܡܕܒܪ ܠܗܘܢ ܚܝܢ، ܗܝ ܥܕܢܐ ܒܬ ܫܒܩ ܩܐ ܡܘܚܐ ܩܕ ܦܪܡܐ ܚܕܟܡܐ ܡܢܕܝܢ̈ܐ ܐܠܗܝ̈ܐ، ܘܒܬ ܦܬܚ ܠܗܘܢ ܚܕܟܡܐ ܡܢܕܝܢ̈ܐ ܕܝܢܐ symbols، ܕܝܢܐ رموز، ܐܝܢܝ ܕܐܚܢܢ ܒܠܟܐ ܪܒܐ ܓܗ̈ܐ ܩܪܚ ܠܗܘܢ ܠܐ ܦܪܡܝܚ ܠܗܘܢ. ܪܒܐ ܓܗ̈ܐ ܐܡܪܝ ܐܢܫ̈ܐ ܕܘܟ ܒܩܪܝܐ ܓܠܝܢܐ ܩܐ ܛܘܦܣܐ، ܝܢ ܕܢܝܐܝܠ 7 ܒܩܪܝܐ ܝܘܚ ܠܐ ܝܘܚ ܦܪܡܘܝܐ. ܐܠܐ ܐܝܡܢ ܕܐܚܢܢ ܚܝܢ ܟܠ ܟܠܢܐܝܬ ܣܦܚ ܠܗܘܢ ܒܐܝܕܐ ܕܡܫܝܚܐ، ܗܝ ܥܕܢܐ ܡܘܚܢ ܒܬ ܦܬܚ ܠܗ ܡܪܢ ܩܕ ܦܪܡܝܚ ܟܠ ܡܢܕܝ ܕܝܠܗ ܐܠܗܝܐ، ܒلغز ܦܝܫܐ ܝܠܗ ܝܗܒܐ ܩܐ ܕܝܢ، ܒsymbols ܦܝܫܐ ܝܠܗ ܝܗܒܐ ܩܐ ܕܝܢ. ܘܐܝܡܢ ܕܦܬܚ ܠܗܘܢ ܚܝܠܢ، ܐܚܢܢ ܒܬ ܦܝܫܚ ܥܓܝܒ̈ܐ ܘܒܬ ܥܓܒܚ. ܕܐܟܝ ܐܗܐ ܡܢܕܝ ܐܢܐ ܠܐ ܝܘܢ ܗܘܐ ܦܪܡܘܝܗ؟ ܠܐ ܡܨܬ، ܘܐܢܐ ܙܐ ܠܐ ܡܨܢ، ܐܠܐ ܐܢ ܪܘܚܐ ܕܩܘܕܫܐ، ܐܝܢܝ ܕܡܪܢ ܒܬ ܫܕܪ ܠܗ ܓܘ ܡܘܚܘܟ، ܓܘ ܬܚܡܢܬܘܟ، ܓܘ ܠܒܘܟ، ܫܪܬ ܦܪܡܘܝܐ ܪܒܐ ܡܢ ܡܢܕܝܢ̈ܐ. ܐܝܟ ܕܐܡܝܪܗ ܡܪܢ ܐܝܡܢ ܒܓܘܓܐ ܝܗܘܐ ܡܢ ܕܐܢ، ܡܚܠܝܬܐ ܠܘܩܐ ܐܡܝܪܗ ܩܐ ܕܝܢ ܐܝܡܢ ܡܪܢ ܒܓܘܓܐ ܝܗܘܐ ܡܢ ܕܐܢ ܬܪܝ ܦܪ̈ܨܘܦܐ، ܕܐܡܪܝ ܩܠܝܘܦܐ ܘܠܘܩܐ ܝܗܘܐ ܓܘ، ܐܢ ܩܪܝܬܘܢ ܠܗ ܓܘ ܠܘܩܐ ܓܪܓܐ ܩܦܠܐܘܢ 24 ܘܓܪܓܐ ܕ45، ܒܐܡܪܐ ܝܠܗ ܟܡܐ ܕܝܗܘܐ ܡܫܝܚܐ ܒܓܘܓܐ ܡܢܗ ܠܐ ܝܗܘܐ ܦܪܡܘܝܐ. ܒܐܡܪܐ ܚܪܬܐ ܦܬܚ ܠܗ ܡܘܚܗ ܩܕ ܦܪܡܝ ܗܘܐ ܡܢܕܝ ܕܝܗܘܐ ܓܘ ܟܬܒܐ. ܗܕܟܐ ܡܫܝܚܐ ܒܬ ܦܬܚ ܠܗܘܢ ܡܘܚܢ ܘܬܚܡܢܝܬܢ ܩܕ ܦܪܡܝܚ ܟܠ ܡܢܕܝ ܕܝܠܗ ܦܝܫܐ ܟܬܝܒܐ ܓܘ ܟܬܒܐ ܩܕܝܫܐ. ܐܝܡܢ ܕܚܝܢ ܣܦܚ ܠܗܘܢ، ܗܘܝ ܠܢ علاقة ܒܣܡܬܐ ܥܡ ܕܡܪܢ ܝܫܘܥ ܡܫܝܚܐ. ܗܪ ܒܕܗܝ ܥܕܢܐ ܡܘܚܒ̈ܝ، ܩܪܒܢܬܐ ܠܡܪܢ ܝܫܘܥ ܡܫܝܚܐ ܘܗܝܡܢܘܬܐ ܒܕܘܙܘܬܐ ܝܠܗ ܚܕ gift، ܝܠܗ ܚܕ reward ܝܠܗ ܩܕ ܐܠܗܐ ܟܐ ܝܗܒܠ ܠܗ، ܠܐ ܐܚܟܝ ܩܕ ܦܪܡܝܚ ܡܢܕܝܢ̈ܐ ܒܗܝܡܢܘܬܐ، ܐܠܐ ܡܫܝܚܐ ܒܓܢܗ ܒܬ ܓܠܝ ܠܗ ܓܢܗ ܩܐ ܕܝܢ. ܟܡܐ ܒܣܡܬܐ ܝܠܗ ܐܝܡܢ ܕܒܫܡܥܐ ܝܘܚ ܩܕ ܡܫܝܚܐ ܒܬ ܓܠܐ ܓܢܗ ܩܐ ܕܝܢ. ܗܘ ܡܫܝܚܐ ܒܪܝܢܐ ܕܫܡܝܐ ܘܐܪܥܐ ܒܬ ܓܠܝ ܠܗ ܓܢܗ ܩܐ ܕܝܝ ܘܩܐ ܕܝܟܝ ܘܩܐ ܕܝܘܟ. ܗܐ ܡܘܚܒ̈ܝ، ܗܐ، ܒܬ ܓܠܝ ܠܗ ܓܢܗ ܩܐ ܕܝܘܟܘܢ. Reveal ܒܬ ܥܒܕ ܠܗ. ܒܒܢ ܐܒܪܗܡ ܕܝܗܘܐ ܚܕ ܐܢܫܐ ܪܒܐ ܒܣܝܡܐ، ܐܬܐ ܠܗ ܡܪܢ ܒܐܢܫܘܬܐ، ܒܚܦܨܠܗ ܫܩܝܠܐ ܐܢܫܘܬܐ ܡܢ ܬܪܝ ܡܠܐܟ̈ܐ، ܓܠܝ ܠܗ ܓܢܗ ܩܐ ܐܒܪܗܡ. ܗܕܟܐ ܡܫܝܚܐ ܒܬ ܓܠܐ ܓܢܗ ܩܐ ܕܝܘܟ، ܐܝܟ ܕܓܠܝ ܠܗ ܓܢܗ ܩܐ ܕܐܢܝ ܬܠܬܐ ܓܢܬ̈ܐ ܕܩܡ ܕܪܝ ܠܗܘܢ ܓܘ ܐܬܘܢܐ ܕܢܘܪܐ. ܢܘܪܐ ܒܠܗܝܐ ܐܝܢܐ ܗܘ ܡܫܝܚܐ ܟܠܝܐ ܒܦܠܓܐ، ܘܗܝܟ ܩܝܘܕܐ ܠܐ ܐܬܐ ܠܗ ܐܠܗ. ܡܫܝܚܐ ܒܓܢܗ ܝܠܗ ܒܐܡܪܐ ܓܘ ܝܘܚܢܢ 14 ܓܪܓܐ ܕ21، ܟܠ ܚܕ ܐܢܫܐ ܕܦܘܩܕܢ̈ܝ ܝܢܐ ܠܟܣܠܗ ܘܢܛܪ ܠܗܘܢ، ܗܘ ܟܐ ܡܚܒ ܠܝ. ܘܗܘ ܕܡܚܒ ܠܝ ܒܬ ܦܐܫ ܡܘܚܒܐ ܡܢ ܒܒܝ، ܘܐܢܐ ܙܐ ܒܬ ܡܚܒܢܗ. ܚܙܝܡܘܢ، ܐܢܐ ܒܬ ܡܚܒܢܗ. ܕܦܘܠܘܣ ܫܠܝܚܐ ܐܡܝܪܗ ܓܘ ܓܠܛܝ̈ܐ 2:20، ܡܫܝܚܐ ܩܡ ܡܚܒ ܠܝ ܘܓܢܗ ܝܗܒܐ ܠܗ ܒܘܬ ܚܛܪ ܕܝܝ. So ܡܪܢ ܒܓܢܗ ܝܠܗ ܒܐܡܪܐ، ܘܐܝܢܝ ܕܡܚܒ ܠܝ، ܒܒܝ ܒܬ ܡܚܒ ܠܗ ܘܐܢܐ ܒܬ ܡܚܒܢܗ، ܘܓܢܝ ܒܬ ܓܠܢܗ ܩܐ ܕܝܗ، ذاتي، ܝܥܢܝ I will love him and manifest ܡܚܠܝܬܐ myself to him. ܡܫܝܚܐ ܒܬ ܓܠܝ ܠܗ ܓܢܗ ܩܐ ܕܝܢ ܡܘܚܒ̈ܝ. ܬܟܘܪܘܢ ܐܝܡܢ ܫܡܥܘܢ ܟܐܦܐ، ܐܝܡܢ ܕܡܫܝܚܐ ܒܩܘܪܐ ܝܠܗ ܡܘܕܝ ܒܐܡܪܐ ܝܢܐ ܐܢܫ̈ܐ ܒܘܬ ܕܝܝ، ܫܡܥܘܢ ܟܐܦܐ ܐܡܝܪܗ: ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܡܪܢ ܡܘ ܐܡܝܪܗ ܩܐ ܕܝܗ؟ ܐܡܝܪܗ: ܛܘܒܐ ܐܠܘܟ ܫܡܥܘܢ ܒܪܘܢܐ ܕܝܘܢܐ، ܒܣܪܐ ܘܕܡܐ ܠܐ ܓܠܝ ܠܗܘܢ ܩܐ ܕܝܘܟ. ܒܣܪܐ ܘܕܡܐ ܠܐ ܓܠܝ ܠܗܘܢ ܩܐ ܕܝܘܟ. ܝܥܢܝ ܐܢܬ ܠܐ ܝܗܘܐ ܒܦܓܪܘܟ، ܒܕܗܝ ܦܪܡܝܬܘܟ ܐܢܫܝܬܐ، ܐܢܬ ܡܘܕܥ ܠܘܟ ܐܢܐ ܡܢܝ ܝܘܢ. ܐܠܐ ܒܒܝ ܕܒܫܡܝܐ. ܒܒܝ ܕܒܫܡܝܐ. So ܒܒܐ ܕܒܫܡܝܐ، ܡܪܝܐ ܒܓܢܗ ܝܫܘܥ ܡܫܝܚܐ، ܘܪܘܚܐ ܕܩܘܕܫܐ ܒܬ ܐܬܐ ܓܘ ܬܚܡܢܝܬ̈ܐ ܕܝܢ، ܒܬ ܦܬܚ ܠܗܘܢ ܬܚܡܢܝܬ̈ܐ ܕܝܢ، ܒܫܪܚ ܦܪܡܘܝܐ ܡܢܝ ܝܠܗ ܡܫܝܚܐ، ܗܘ ܕܡܝܬ ܠܗ ܒܘܬ ܚܛܪ ܕܝܝ ܘܒܘܬ ܚܛܪ ܕܝܘܟ، ܘܕܐܟܝ ܗܘܝ ܠܢ ܐܚܢܢ علاقة شخصية ܡܢܗ. ܩܐ ܒܘܬ ܕܐܗܐ، ܓܘ ܕܐܝ ܕܡܪܢ ܐܡܝܪܗ، ܕܐܡܝܪܗ: ܛܘܒܐ ܐܠܘܟ ܫܡܥܘܢ ܟܐܦܐ، ܒܣܪܐ ܘܕܡܐ ܠܐ ܓܠܝ ܠܗܘܢ ܩܐ ܕܝܘܟ. ܠܐܟܐ ܡܫܝܚܐ ܡܕܘܥܐ ܝܠܗ ܘܡܫܪܘܪܐ ܝܠܗ ܩܕ ܐܚܢܢ ܟܠܢܐܝܬ ܣܦܚ ܠܗ ܓܢܢ ܩܐ ܕܝܗ، ܩܕ ܦܪܡܝܚ ܡܢܕܝܢ̈ܐ ܕܝܢܐ ܠܥܠܠ ܡܢ ܟܝܢܐ، ܕܝܢܐ ܠܥܠܠ ܡܢ طبيعة، ܕܝܢܐ ܠܥܠܠ ܡܢ nature ܒܓܢܗ. ܐܝܟ ܕܪܒܐ ܓܗ̈ܐ ܐܡܪܢ، ܟܠ ܡܢܕܝ ܕܝܠܗ supernatural، ܝܥܢܝ غير طبيعي ܝܠܗ، ܐܝܟ ܕܐܡܪܚ ܠܐ ܦܪܡܝܚ ܠܗ، ܠܓܒܐ ܕܐܠܗܐ ܝܠܗ natural، ܝܠܗ ܟܝܢܝܐ. ܟܠ ܡܢܕܝ ܕܐܕܝܘܡ ܥܠܡܐ ܕܘܠܗ ܫܓܝܫܐ ܠܐ ܝܠܗ ܒܝܕܥܝܐ ܕܐܟܝ ܦܪܡܝܐ ܠܗ ܐܗܐ ܝܫܘܥ ܡܫܝܚܐ، ܠܓܒܐ ܕܝܫܘܥ ܡܫܝܚܐ ܩܕ ܦܬܚ ܠܗܘܢ ܚܝܠܘܟ ܝܠܗ ܪܒܐ ܗܣܢܝܐ. ܒܘܬ ܕܐܗܐ ܩܕ ܦܪܡܝܚ ܡܢܕܝܢ̈ܐ ܐܠܗܝ̈ܐ ܘܗܘܝ ܠܢ ܗܘ ܝܣܘܪܐ ܦܪܨܘܦܝܐ، علاقة شخصية ܡܢ ܡܪܢ، relationship ܡܢ ܡܪܢ ܒܣܡܬܐ، ܝܠܗ ܠܐ ܝܠܗ ܩܕ ܐܝܟ ܕܐܡܪܝ، ܩܕ ܒܪܢܫܐ ܦܪܡܝ ܠܗܘܢ ܐܢܝ ܡܢܕܝܢ̈ܐ، ܝܢ ܐܡܪܝ ܠܗܘܢ ܒܘܨܝܐ، ܝܢ ܒܥܘܩܒܐ ܠܘܓܝܩܝܐ، ܒܘܨܝܐ ܠܘܓܝܩܝܐ، ܝܢ ܦܝܠܣܘܦܝܐ، ܝܢ ܝܘܠܦܢܝܐ. ܝܥܢܝ ܠܐ ܐܢܫܐ ܡܨܐ ܕܩܪܒ ܠܟܣ ܝܫܘܥ ܡܫܝܚܐ ܘܗܘܝ ܠܗ علاقة ܒܣܡܬܐ ܡܢܗ ܒܚܕ تحليل ܐܡܪܚ ܠܗ منطقي، ܝܢ فلسفي، ܝܢ علمي. ܝܥܢܝ ܠܐ ܒܚܕ logical، ܝܢ philosophical، ܝܢ scientific analysis. So ܝܠܗ ܩܕ ܦܪܡܝܚ ܠܗ ܟܠ ܡܢܕܝ ܒܪܘܚܢܝܘܬܐ، ܒܣܦܝܬܢ ܓܢܢ ܠܓܒܐ ܕܡܪܢ ܝܫܘܥ ܡܫܝܚܐ. ܘܐܝܡܢ ܕܐܝܐ ܗܘܝ ܠܗ، ܐܝܡܢ ܗܝܓܗ ܒܬ ܚܙܬ ܐܢܬ ܩܡ ܗܘܝ ܠܘܟ ܚܕ شركة، ܩܡ ܗܘܝ ܠܘܟ ܚܕ ܝܣܘܪܐ ܡܢ ܡܪܢ ܝܫܘܥ ܡܫܝܚܐ، ܘܒܬ ܦܝܫܬ ܐܝܟ ܚܕ ܒܪܘܢܐ ܩܐ ܒܒܐ، ܐܝܟ ܒܪܘܢܐ ܩܐ ܒܒܐ ܕܝܠܗ ܐܠܗܐ، ܘܒܬ ܗܘܝ ܠܘܟ ܗܘ ܚܘܝܕܐ ܒܪܘܚܐ ܕܩܘܕܫܐ، ܚܕ ܝܣܘܪܐ ܦܪܨܘܦܝܐ ܒܦܪܨܘܦܐ ܕܝܫܘܥ ܡܫܝܚܐ. ܡܢ ܒܬܪ ܐܢܐ ܗܕܝܐ، ܡܘܕܥ ܠܝ ܩܐ ܕܝܘܟܘܢ ܕܐܟܝ ܗܘܝ ܠܢ ܚܕ ܝܣܘܪܐ ܦܪܨܘܦܝܐ ܡܢ ܡܪܢ ܝܫܘܥ ܡܫܝܚܐ، ܒܬ ܦܠܛܢ ܗܕܝܐ ܩܐ ܚܕܐ ܡܢܝܚܬܐ ܟܪܝܬܐ ܘܕܥܪܢ ܠܟܣܠܘܟܘܢ ܩܕ ܐܡܪܢ، ܗܝܡܢܘܬܐ ܒܡܪܢ ܐܝܟܐ ܟܐ ܠܒܠܐ ܠܢ؟ ܟܐ ܠܒܠܐ ܠܢ ܠܦܘܪܩܢܐ، الخلاص. So ܡܢ ܒܬܪ ܕܐܗܐ ܡܢܝܚܬܐ ܟܪܝܬܐ ܒܬ ܕܥܪܢ ܠܟܣܠܘܟܘܢ ܡܢܕܪܫ. ܒܕܥܪܢ ܡܢܕܪܫ ܡܢܘܟܘܢ ܡܘܚܒ̈ܝ ܩܕ ܡܟܡܠܢ ܕܐܗܐ ܚܠܩܬܐ، ܐܝܢܝ ܕܝܠܗ ܡܢܝ ܝܠܗ ܡܫܝܚܐ ܩܐ ܕܝܢ، من هو المسيح بالنسبة لنا. ܗܘܡܙܡ ܠܝ ܩܐ ܕܝܘܟܘܢ ܒܫܪܝܬܐ، ܕܐܟܝ ܒܪܢܫܐ ܗܘܐ ܠܗ ܗܘ ܐܣܘܪܐ ܦܪܨܘܦܝܐ، ܝܢ علاقة شخصية، ܝܢ relationship ܡܢ ܡܪܢ ܝܫܘܥ ܡܫܝܚܐ. ܗܕܝܐ ܐܝܡܢ ܕܩܡ ܗܘܐ ܠܢ ܗܘ ܐܣܘܪܐ، ܒܬ ܐܬܢ ܠܡܠܘܐܐ ܐܚܪܢܐ، ܐܢ ܩܡ ܗܘܐ ܠܢ ܗܘ ܐܣܘܪܐ، ܗܝ ܗܝܡܢܘܬܐ ܒܡܪܢ ܝܫܘܥ ܡܫܝܚܐ، ܐܝܟܐ ܒܬ ܠܒܠܐ ܠܢ؟ ܡܨܢ ܐܡܪܢ ܩܕ ܗܝܡܢܘܬܐ ܒܡܪܢ ܝܫܘܥ ܡܫܝܚܐ ܡܢ ܟܠܗ ܠܒܐ، ܐܝܟ ܕܦܘܠܘܣ ܫܠܝܚܐ ܩܡ ܡܚܒ ܠܗ ܩܐ ܡܪܢ، ܐܡܝܪܗ ܩܕ ܗܘܡܢ ܠܗ ܒܡܪܢ، ܕܐܡܝܪܗ ܡܪܢ ܡܝܬ ܠܗ ܒܘܬ ܚܛܪ ܕܝܝ. ܐܝܡܢ ܕܐܚܢܢ ܗܘܐ ܠܢ ܗܝ ܗܝܡܢܘܬܐ ܒܡܪܢ ܝܫܘܥ ܡܫܝܚܐ، ܘܗܘܐ ܠܢ ܗܝ علاقة شخصية ܡܢ ܡܪܢ ܝܫܘܥ ܡܫܝܚܐ، ܐܝ ܐܝܟܐ ܒܬ ܠܒܠܐ ܠܢ؟ ܒܬ ܠܒܠܐ ܠܢ ܠܓܒܐ ܕܦܘܪܩܢܐ. ܝܥܢܝ ܦܘܪܩܢܐ ܕܒܪܢܫܐ، خلاص الإنسان. ܝܥܢܝ ܩܕ ܡܫܝܚܐ ܒܬ ܗܘܐ ܗܝ ܥܕܢܐ ܩܐ ܕܝܘܟ ܦܪܘܩܐ، ܒܬ ܗܘܐ مخلص. ܩܐ ܛܘܦܣܐ ܡܪܢ ܓܢܗ ܓܘ ܝܘܚܢܢ 14 ܓܪܓܐ ܕ6، ܘܝܠܗ ܒܐܡܪܐ: ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ، أنا هو الطريق والحق والحياة. Way ܘ truth ܘ life. ܐܢܫܐ ܠܐ ܡܨܐ ܐܬܐ ܠܟܣ ܒܒܝ ܐܠܐ ܐܢ ܒܝܝ. ܗܝܟ ܥܕܢܐ ܐܚܢܢ ܠܐ ܡܨܚ ܡܛܚ ܠܡܠܟܘܬܐ ܕܐܠܗܐ ܫܒܘܩ ܡܢ ܡܪܢ ܝܫܘܥ ܡܫܝܚܐ. ܘܡܪܢ ܒܓܢܗ ܘܝܠܗ ܡܚܙܘܝܐ ܩܐ ܕܝܢ، ܐܢ ܠܐ ܗܡܢܚ ܒܝܗ ܐܚܢܢ ܗܪ ܓܘ ܚܛܝܬܢ ܒܚܝܐ ܝܘܚ. ܚܕ ܒܪܢܫܐ ممكن ܒܬ ܟܠܐ ܒܬ ܐܡܪ ܐܢܐ ܗܝܟ ܥܕܢܐ ܠܐ ܗܡܢܢ. ܐܠܗܐ ܠܝܬ. ܐܠܗܐ ܠܝܬ، ܐܘܦ ܡܫܝܚܐ ܠܝܬ، ܐܘܦ ܪܘܚܐ ܕܩܘܕܫܐ ܠܝܬ. ܚܕ ܐܢܫܐ ܒܐܡܪ ܒܟܠܐ ܓܘ ܪܩܝܐ ܕܝܗ، ܐܢܐ ܠܐ ܗܡܢܢ ܕܐܠܗܐ. ܐܝܢܐ ܡܫܝܚܐ ܒܥܐ ܐܡܪ ܩܐ ܕܐܢܝ ܕܗܕܟܐ ܒܐܡܪܐ ܝܢܐ، ܒܥܐ ܐܡܪ، ܐܝܟ ܒܚܙܝܐ ܝܘܚ ܓܘ ܝܘܚܢܢ 8:24 ܒܐܡܪܐ ܝܠܗ: ܐܢ ܠܐ ܗܡܢܝܬܘܢ ܕܐܢܐ ܝܘܢ، ܕܐܢܐ ܝܘܢ، ܒܬ ܡܝܬܝܬܘܢ ܓܘ ܚܛܝܬܘܟܘܢ. ܐܢ ܠܐ ܗܡܢܝܬܘܢ ܕܐܢܐ ܝܘܢ، ܐܢܐ ܝܘܢ ܡܢܝ ܝܘܢ؟ ܕܝܘܢ ܐܠܗܐ، ܕܝܘܢ ܦܪܘܩܐ، ܕܝܘܢ ܡܚܝܢܐ، ܓܘ ܚܛܝܬܘܟܘܢ ܒܬ ܡܝܬܝܬܘܢ. ܘܚܛܝܬܐ، ܐܘܓܪܬܐ ܕܚܛܝܬܐ ܝܠܗ ܡܘܬܐ. ܒܬ ܡܝܬܝܬܘܢ ܓܘ ܚܛܝܬܘܟܘܢ، ܘܒܬ ܬܠܩܝܬܘܢ ܓܘ ܕܐܢܝ ܚܝ̈ܐ ܘܒܕܐܢܝ ܚܝ̈ܐ ܚܕܬܐ ܐܝܡܢ ܕܐܬܝ. ܗܪ ܐܝܟ ܕܝܠܗ ܡܪܢ ܒܐܡܪܐ ܩܐ ܛܘܦܣܐ، ܡܢܕܪܫ ܓܘ ܝܘܚܢܢ، ܒܚܙܝܐ ܝܘܚ ܒܐܡܪܐ ܝܠܗ: ܡܢܝ ܕܗܡܢ ܒܝܝ، ܝܘܚܢܢ 11، ܡܢܝ ܕܗܡܢ ܒܝܝ ܐܘܦܢ ܡܐܬ ܒܬ ܚܝܐ. ܝܥܢܝ ܒܥܐ ܡܚܙܐ ܩܐ ܕܝܢ ܕܗܘ ܝܠܗ ܐܘܪܚܐ ܩܕ ܐܚܢܢ ܡܨܚ ܐܙܠܚ الحياة الأبدية، ܠܕܐܢ eternal life. So ܡܢܝ ܕܗܡܢ ܒܝܝ ܐܦܢ ܡܐܬ ܒܬ ܚܝܐ. ܐܘܦܢ ܡܝܬܚ ܐܚܢܢ ܗܘܡܢܚ ܒܡܪܢ ܝܫܘܥ ܡܫܝܚܐ، ܐܝܢܐ ܠܐ ܬܠܩܚ. ܐܝܢܐ ܗܘ ܐܢܫܐ ܕܠܐ ܗܡܢ، ܗܘ ܕܒܣܪܒܐ ܝܠܗ ܠܐܠܗܐ، ܗܘ ܕܒܐܡܪܐ ܠܝܬܢ ܐܠܗܐ، ܐܝܡܢ ܕܡܐܬ ܐܘܐ ܒܬ ܬܠܩ، ܒܬ ܬܠܩ ܓܘ ܓܗܢܐ ܕܢܘܪܐ. ܓܘ ܓܗܢܐ ܕܢܘܪܐ. ܩܡܘܕܝ ܬܠܩܬ ܠܗܘܢ ܚܝܘܟ؟ ܩܡܘ ܬܠܩܬ ܠܗܘܢ ܚܝܟܝ؟ ܪܚܩܐ ܡܢ ܐܠܗܐ، ܪܚܩܐ ܡܢ ܡܪܢ ܝܫܘܥ ܡܫܝܚܐ ܕܩܡ ܡܚܒ ܠܘܟ، ܩܡ ܡܚܒ ܠܟܝ. ܗܡܢ ܒܝܗ ܩܕ ܡܛܬ ܠܚܝ̈ܐ ܐܒܕܝܢܝ̈ܐ. ܗܡܢ ܒܝܗ ܩܕ ܩܢܝܬ ܚܝ̈ܐ ܐܒܕܝܢܝ̈ܐ ܥܡ ܣܗܕ̈ܐ ܘܥܡ ܩܕܝܫ̈ܐ ܘܥܡ ܪܘܚܐ ܕܩܘܕܫܐ، ܥܡ ܡܪܢ ܝܫܘܥ ܡܫܝܚܐ. ܚܝ̈ܐ ܕܠܐ ܦܪܩܝ، ܚܝ̈ܐ ܐܒܕܝܢܝ̈ܐ. ܗܪ ܗܕܟܐ ܒܚܙܝܐ ܝܘܚ ܡܘܚܒ̈ܝ ܐܝܡܢ ܦܘܠܘܣ ܫܠܝܚܐ، ܗܘ ܫܝܠܐ ܦܝܫܐ ܝܗܘܐ ܕܒܝܩܐ ܓܘ ܕܘܣܟ، ܒܚܙܝܐ ܝܘܚ ܡܠܐܟܐ ܦܬܚܘ ܠܗ ܕܘܣܟ، ܗܘ ܡܣܟܢܐ ܢܛܪܢܐ ܕܗܘ سجن، ܢܛܪܢܐ ܕܗܘ، ܐܡܪܚ، ܗܘ guardian ܕܝܗܘܐ ܬܡܐ، ܒܚܙܝܐ ܝܠܗ ܩܕ ܕܘܣܟ ܦܝܫܠܗ ܦܬܝܚܐ، ܚܫܒ ܠܗ ܩܕ ܟܠܗ ܐܢܝ ܝܚܣܝܪ̈ܐ ܕܝܗܘܐ ܬܡܐ، أسيرة ܕܝܗܘܐ ܬܡܐ، ܝܢ سجناء، prisoners، ܟܠܗ ܥܪܩ ܠܗܘܢ. So ܒܥܐ ܠܗ ܩܕ ܒܚܕ ܐܘܪܚܐ ܩܛܠ ܗܘܐ ܠܗ ܓܢܗ. ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܗܝܟ ܡܢܕܝ ܠܐ ܥܒܕܬ ܒܓܢܘܟ، ܟܠܢ ܠܐܟܐ ܝܘܚ. ܗܘ ܐܢܫܐ ܡܘܕܝ ܝܠܗ ܓܘܘܒܐ؟ ܗܘ ܐܢܫܐ ܕܠܐ ܝܗܘܐ ܗܘܡܢܐ ܒܡܫܝܚܐ، ܒܐܡܪܐ ܝܠܗ ܩܐ ܦܘܠܘܣ ܫܠܝܚܐ، ܡܘܕܝ ܥܒܕܢ؟ ܡܘܕܝ ܥܒܕܢ ܩܕ ܗܘܐ ܠܝ ܦܘܪܩܢܐ؟ ܡܘܕܝ ܥܒܕܢ ܩܕ ܗܘܐ ܠܝ خلاص؟ ܡܘܕܝ ܥܒܕܢ ܩܕ ܗܘܐ ܠܝ salvation؟ ܐܕܝܘܡ ܐܘܦ ܐܢܐ ܘܐܢܬ ܓܪܓ ܒܩܪܚ ܠܗ. ܒܩܪܚ ܡܢ ܡܪܢ، ܒܩܪܚ ܡܢ ܦܘܠܘܣ ܫܠܝܚܐ، ܒܩܪܚ ܡܢ ܗܡܙܡܢ ܪܘܚܐ ܕܩܘܕܫܐ، ܒܩܪܚ ܡܘܕܝ ܥܒܕܢ ܝܐ ܡܪܝܐ ܩܕ ܗܘܐ ܠܝ ܦܘܪܩܢܐ، ܩܕ ܗܘܐ ܠܝ خلاص. ܘܒܬ ܫܡܥܚ ܠܗ ܦܘܠܘܣ ܫܠܝܚܐ ܬܡܐ ܩܐ ܕܐܘܐ ܐܢܫܐ ܒܐܡܪܐ ܝܠܗ، ܐܝܟ ܕܐܡܝܪܗ ܩܐ ܕܗܘ ܐܢܫܐ، ܩܐ ܕܝܝ ܩܐ ܕܝܘܟܘܢ ܒܐܡܪܐ ܝܠܗ، ܓܘ عبرانيين ܝܢ ܥܒܪ̈ܝܐ، 16، ܡܢ ܡܟܠܝܬܐ ܓܘ أعمال الرسل، ܓܘ ܦܪܟܣܝܣ ܕܫܠܝܚ̈ܐ، ܓܘ Acts، ܩܦܠܐܘܢ ܕ16 ܓܪܓܐ 30 ܗܠ 31، ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܗܘ ܐܢܫܐ، ܗܡܢ ܒܡܪܢ ܝܫܘܥ ܡܫܝܚܐ ܘܒܬ ܗܘܐ ܠܘܟ ܦܘܪܩܢܐ ܐܢܬ ܘܟܠܗ ܒܝܬܘܟ. ܗܡܢ ܒܡܪܢ ܝܫܘܥ ܡܫܝܚܐ ܒܬ ܗܘܐ ܠܘܟ ܦܘܪܩܢܐ، ܒܬ ܗܘܐ ܠܘܟ خلاص ܐܢܬ ܘܟܠܗ ܒܝܬܘܟ، ܐܢܬ ܘܟܠܗ ܒܝܬܟܝ. ܗܠ ܐܝܡܢ ܒܬ ܟܠܢ ܪ̈ܩܝ، ܗܠ ܐܝܡܢ ܒܬ ܟܠܢ ܠܐ ܗܡܘܢܐ ܒܡܪܢ ܝܫܘܥ ܡܫܝܚܐ؟ ܐܕܝܘܡ ܒܬ ܡܝܬܢ، ܐܝܟܐ ܒܬ ܐܙܠܢ؟ ܒܬ ܬܠܩܢ ܓܘ ܓܗܢܐ. ܐܠܐ ܥܕܢܐ ܝܠܗ ܩܕ ܬܘܒܢ، ܥܕܢܐ ܝܠܗ ܩܕ ܕܥܪܢ. ܗܡܢܚ ܒܡܪܢ ܝܫܘܥ ܡܫܝܚܐ ܩܕ ܗܘܐ ܠܢ خلاص، ܩܕ ܗܘܐ ܠܢ ܦܘܪܩܢܐ، ܩܕ ܗܘܐ ܠܢ salvation. ܩܐ ܒܘܬ ܕܐܗܐ ܐܝܟ ܕܐܡܝܪܝ، ܗܝܡܢܘܬܐ lead ܟܐ ܥܒܕܐ، ܗܝܡܢܘܬܐ ܒܡܪܢ ܝܫܘܥ ܡܫܝܚܐ تقود ܐܝܟ ܕܐܡܪܚ إلى خلاص الإنسان، ܩܐ ܦܘܪܩܢܐ ܕܒܪܢܫܐ. ܗܡܢ، ܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܐܘܐ، ܒܡܪܢ ܝܫܘܥ ܡܫܝܚܐ ܒܬ ܗܘܐ ܠܘܟ ܦܘܪܩܢܐ ܐܢܬ ܘܟܠܗ ܒܢܝ̈ ܒܝܬܘܟ. ܗܪ ܗܕܟ ܙܐ ܒܚܙܝܐ ܝܘܚ ܫܡܥܘܢ ܟܐܦܐ ܒܝܘܡܐ ܕܦܢܛܝܩܘܣܛܐ، ܐܝܡܢ ܕܡܟܪܘܙܐ ܝܠܗ ܩܐ ܕܐܢܝ ܐܢܫ̈ܐ ܕܗܘܡܢ ܠܗܘܢ، ܚܪܬܐ ܒܟܪܘܙܘܬܐ ܕܫܡܥܘܢ ܟܐܦܐ، ܒܐܡܪܐ ܝܠܗ ܩܐ ܕܝܗܝ، ܒܐܡܪܐ ܝܠܗ ܗܕܝܐ ܬܘܒܘܢ ܘܫܒܘܩ ܟܠ ܚܕ ܐܢܫܐ ܡܢܘܟܘܢ ܥܡܕ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܩܐ ܫܒܩܐ ܕܚܛܝܬ̈ܐ، ܩܕ ܩܒܠܝܬܘܢ ܡܘܗܒܬܐ ܝܢ ܚܠܥܬ ܕܪܘܚܐ ܕܩܘܕܫܐ. ܬܘܒܘܢ ܘܟܠ ܚܕ ܐܢܫܐ ܥܡܕ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܐܢܐ ܘܐܚܬܘܢ ܥܡܝܕܐ ܝܘܚ ܡܘܚܒ̈ܝ، ܐܠܐ ܡܘܕܝ ܝܘܚ ܣܢܝܩܐ؟ ܩܕ ܗܕܝܐ ܬܘܒܚ، ܕܥܪܚ ܡܢ ܚܛܝܬ̈ܢ. ܟܠܢ ܚܛܝ̈ܐ ܝܘܚ، ܟܠܢ ܚܛܝ̈ܐ ܝܘܚ. ܠܝܬ ܚܕ ܡܢܢ كامل، ܫܒܘܩ ܡܢ ܚܕ ܦܪܨܘܦܐ ܕܝܠܗ ܝܫܘܥ ܡܫܝܚܐ. ܐܝܢܐ ܐܢܐ ܩܡܘ ܡܝܬܢ ܓܘ ܚܛܝܬܝ؟ ܩܡܘ ܡܝܬܬ ܓܘ ܚܛܝܬܘܟ؟ ܩܡܘܕܝ ܡܝܬܬ ܓܘ ܚܛܝܬܘܟ؟ ܚܛܝܬܟܝ، ܐܝܟ ܕܐܡܝܪܗ ܡܫܝܚܐ، ܐܠܐ ܗܡܢܝܬܘܢ ܕܐܢܐ ܝܘܢ، ܓܘ ܚܛܝܬܘܟܘܢ ܒܬ ܡܝܬܝܬܘܢ. ܩܡܘ ܠܐ ܬܘܒܢ؟ ܚܛܝܬܝ ܒܬ ܓܪܕ ܠܗ ܡܫܝܚܐ ܒܕܡܗ ܙܟܝܐ ܥܠ ܩܝܣܐ ܕܙܩܝܦܐ. ܒܬ ܫܩܠ ܠܗ ܚܛܝܬܝ. ܬܘܒܘܢ ܘܟܠ ܚܕ ܐܢܫܐ ܡܢܘܟܘܢ ܥܡܕ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܩܐ ܫܒܩܐ ܕܚܛܝܬ̈ܐ. ܡܫܝܚܐ ܗܝ ܥܕܢܐ ܒܬ ܫܒܩ ܠܗܘܢ ܚܛܝܬ̈ܢ، ܐܝܡܢ ܕܗܡܢܚ ܒܫܡܗ ܩܕܝܫܐ ܘܕܥܪܚ ܡܢ ܚܛܝܬ̈ܢ. ܘܓܫܩܘܢ ܡܘܚܒ̈ܝ، ܟܡܐ ܐܠܗܐ، ܕܘܝܕ ܡܠܟܐ، ܐܝܟ ܕܪܒܐ ܓܗ̈ܐ ܐܡܝܪܢ، ܝܗܘܐ ܚܕ ܡܠܟܐ ܘܝܗܘܐ ܓܢܒܪܐ، ܐܝܢܐ ܚܛܐ ܠܗ، ܥܒܕ ܠܗ ܚܛܝܬܐ ܡܢ ܒܟܬܐ ܕܗܘ قائد ܕܝܗ ܘܡܘܩܛܠ ܠܗ. ܐܝܢܐ ܒܕܡܥ̈ܐ ܕܥܝܢ̈ܐ ܒܟܝܐ، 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 ܗܠ ܐܝܓܗ ܕܐܠܗܐ ܩܡ ܦܚܠ ܠܗ. ܡܪܝܡ ܡܓܕܠܝܬܐ ܐܬܐ ܠܗ ܬܒ ܠܗ ܟܣ ܐܩܠܬ̈ܐ ܕܡܪܢ، ܣܒܒ ܠܐ ܝܗܘܐ ܡܚܫܘܚܐ ܓܢܗ ܩܕ ܝܬܒܐ ܗܘܐ ܓܘ ܦܪܨܘܦܐ ܕܡܪܢ، ܟܣ ܐܩܠܬ̈ܐ ܕܡܫܝܚܐ ܬܒ ܠܗ. ܒܕܡܥ̈ܐ ܕܥܝܢ̈ܗ ܚܠܘܠܐ ܝܗܘܐ ܐܩܠܬ̈ܐ ܕܡܪܢ، ܒܟܘܣܗ ܒܡܫܝܐ ܝܗܘܐ. ܘܗܘ ܕܟܐ ܫܒܩ ܚܛܝܬ̈ܐ ܓܫܘܩܐ ܝܗܘܐ ܒܝܗ، ܒܝܕܥܝܐ ܝܗܘܐ ܡܢ ܥܘܡܩܐ ܕܠܒܗ ܗܘܐ. ܩܐ ܒܘܬ ܕܐܗܐ ܩܡ ܦܚܠ ܠܗ. ܗܪ ܐܝܢ ܝܠܗ ܩܡ ܦܚܠ ܠܗ ܐܝܡܢ ܕܚܕܟܡܐ ܐܢܫ̈ܐ ܒܥܝ ܩܛܠܝ ܗܘܘ ܠܗ ܒܗܓܬ ܕܙܢܝܘܬܐ ܕܝܗܘܐ ܥܒܝܕܬܐ. ܐܝܢܐ ܡܫܝܚܐ ܐܡܝܪܗ: ܚܘܫ، ܦܚܠܢܟ، ܐܝܢܐ ܡܢܕܪܫ ܠܐ ܚܛܝܬ. ܩܐ ܒܘܬ ܕܐܗܐ ܡܫܝܚܐ ܐܡܝܢܐܝܬ ܐܝܕܘܗ ܦܬܝܚܐ ܝܢܐ. ܐܢ ܐܝܕܬ̈ܐ ܕܥܠ ܩܝܣܐ ܕܙܩܝܦܐ ܦܬܝܚܐ ܝܠܗ ܩܕ ܡܝܬ ܠܗ ܒܘܬ ܚܛܪ ܕܝܢ، ܐܢ ܐܝܕܬ̈ܗ ܗܠ ܐܕܝܘܡ ܝܘܡܐ ܦܬܝܚܐ ܝܢܐ ܩܕ ܩܒܠ ܠܢ، ܣܒܒ ܐܚܪܢܐ ܠܐ ܡܐܬ، ܩܕ ܩܒܠ ܠܢ، ܩܒܠ ܠܢ ܘܝܗܒܠ ܠܢ ܚܝ̈ܐ ܐܒܕܝܢܝ̈ܐ، ܦܚܠ ܠܢ. ܘܗܘ ܝܠܗ ܐܝܟ ܕܐܡܪܚ mediator ܝܠܗ، ܡܨܥܝܐ ܝܠܗ، ܝܬܝܒܐ ܝܠܗ ܡܢ ܝܡܝܢܐ ܕܐܠܗܐ ܘܝܘܡܐܝܬ ܨܠܘܝܐ ܝܠܗ ܒܘܬ ܕܝܝ ܘܒܘܬ ܕܝܘܟ ܘܒܘܬ ܕܝܟܝ. ܩܐ ܒܘܬ ܕܐܗܐ ܥܕܢܐ ܝܠܗ ܗܕܝܐ ܕܐܢܐ ܘܐܢܬ ܘܐܢܬܝ ܩܕ ܕܥܪܚ ܠܓܒܐ ܕܡܫܝܚܐ. ܗܪ ܗܕܟ ܙܐ ܐܢ ܓܫܩܚ ܡܢܕܪܫ ܓܘ Acts ܝܢ ܓܘ ܦܪܟܣܝܣ ܕܫܠܝܚ̈ܐ ܩܦܠܐܘܢ ܕ10، ܐܝܡܢ ܕܩܦܠܐܘܢ ܕ10 ܓܘ Acts ܝܠܗ ܗܘ ܐܢܫܐ ܩܕܡܝܐ ܕܝܠܗ أممي، ܕܝܠܗ Gentile، ܕܠܐ ܝܗܘܐ ܝܗܘܕܝܐ، ܩܒܘܠܐ ܝܠܗ ܟܪܣܛܝܢܘܬܐ، ܩܒܘܠܐ ܝܠܗ ܡܫܝܚܝܘܬܐ، ܕܫܡܗ ܝܗܘܐ ܩܘܪܢܝܠܝܘܣ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܫܡܥܘܢ ܟܐܦܐ ܬܡܐ ܩܕ ܒܐܡܪܐ ܝܠܗ ܩܕ ܦܝܫܐ ܝܗܒܠܬܐ ܣܗܕܘܬܐ ܡܢ ܟܠ ܢܒܝ̈ܐ، ܟܠ ܡܢܝ ܕܗܡܢ ܒܝܗ، ܝܥܢܝ ܒܡܪܢ ܝܫܘܥ ܡܫܝܚܐ، ܒܫܡܗ ܒܬ ܩܒܠ ܫܘܒܩܢܐ ܕܚܛܝܬ̈ܐ. ܒܫܡܗ ܒܬ ܩܒܠ ܫܘܒܩܢܐ ܕܚܛܝܬ̈ܐ. ܠܐ ܒܫܡܐ ܕܚܕ ܐܢܫܐ ܐܚܪܢܐ. ܠܐ ܒܫܡܐ ܕܚܕ ܢܒܝܐ. ܐܠܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܐܘܦ ܦܘܠܘܣ ܫܠܝܚܐ ܒܚܙܝܐ ܝܘܚ ܐܝܡܢ ܓܘ ܟܢܘܫܝܐ ܕܐܢܛܝܟܝܐ، ܕܝܠܗ ܓܡܝܥܐ ܬܡܐ ܘܗܡܙܘܡܐ ܝܠܗ، ܒܚܙܝܐ ܝܘܚ ܩܕ ܒܐܡܪܐ ܝܠܗ ܫܒܘܩ ܦܝܫܐ ܝܕܝܥܬܐ ܩܐ ܟܠܘܟܘܢ، ܐܢܫ̈ܐ ܐܚܘܢܘ̈ܬܐ، ܒܬ ܩܪܢ ܩܐ ܕܝܘܟܘܢ ܡܢ ܓܘ ܟܬܒܐ ܩܕܝܫܐ ܒܓܢܗ، ܒܐܡܪܐ ܝܠܗ، ܕܥܡܘܢ، ܦܘܠܘܣ ܫܠܝܚܐ ܗܡܙܘܡܐ ܝܠܗ ܓܘ ܦܪܟܣܝܣ ܕܫܠܝܚ̈ܐ ܩܦܠܐܘܢ 13 ܘܓܪܓܐ ܕ38 ܘ39. ܒܐܡܪܐ ܝܠܗ ܕܥܡܘܢ ܗܕܟܐ ܐܢܫ̈ܐ ܐܚܘܢܘ̈ܬܐ، ܗܪ ܒܐܗܐ، ܝܥܢܝ ܒܝܫܘܥ ܡܫܝܚܐ، ܦܝܫܐ ܝܠܗ ܡܘܟܪܙܐ ܐܠܘܟܘܢ ܫܒܩܐ ܕܚܛܝܬ̈ܐ، ܘܟܡܐ ܕܠܐ ܡܨܝ ܠܘܟܘܢ ܦܝܫܝܬܘܢ ܗܘܐ ܡܘܟܫܛܐ، ܝܥܢܝ justify ܥܒܝܕܐ، ܝܥܢܝ تبرير ܥܒܝܕܐ ܒܫܪܥܬ ܕܡܘܫܐ، ܒܕܐܗܐ، ܒܡܪܢ، ܟܠ ܕܗܡܢ ܟܐ ܦܐܫ ܡܘܟܫܛܐ. ܟܠ ܕܗܡܢ ܟܐ ܦܐܫ ܡܘܟܫܛܐ. ܝܥܢܝ ܒܬ ܐܡܪܚ، ܝܥܢܝ تبرير ܒܬ ܦܐܫ ܥܒܝܕܐ. ܘܐܝܟ ܕܒܚܙܝܐ ܝܘܚ ܐܘܦ ܓܘ ܪ̈ܗܘܡܝܐ، ܩܕ ܒܐܡܪܐ ܝܠܗ ܩܐ ܕܝܢ، ܝܥܢܝ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܗܕܝܐ ܦܝܫܠܢ ܡܘܟܫܛܐ ܒܗܝܡܢܘܬܐ، ܝܥܢܝ ܒܡܪܢ ܝܫܘܥ ܡܫܝܚܐ ܒܬ ܗܘܝ ܠܢ ܫܠܡܐ ܥܡ ܐܠܗܐ ܒܡܪܢ ܝܫܘܥ ܡܫܝܚܐ. ܓܘ ܪ̈ܗܘܡܝܐ ܩܦܠܐܘܢ ܕ5 ܘܓܪܓܐ ܕ1. ܒܣ ܒܘܬ ܕܐܗܐ، ܗܝܡܢܘܬܐ ܟܐ ܡܝܬܝܐ ܠܢ ܕܗܘܝ ܠܢ ܚܕ ܐܣܘܪܐ ܠܓܒܐ ܕܡܪܢ ܝܫܘܥ ܡܫܝܚܐ، ܘܚܪܬܐ ܝܠܗ ܒܠܐ ܠܢ ܠܡܥܡܘܕܝܬܐ، ܐܝܟ ܥܕܢܐ ܐܝܡܢ ܕܟܪܣܛܝܢܘܬܐ ܬܙܐ ܫܘܪܝ ܠܗ، ܣܒܒ ܓܪܓ ܗܡܢܝ ܗܘܘ ܘܚܪܬܐ ܥܡܕܝ ܗܘܘ. ܐܝܢܐ ܐܚܢܢ ܗܕܝܐ ܕܝܘܚ ܟܪ̈ܣܛܝܢܐ، ܡܢ ܐܒܗ̈ܢ ܟܪ̈ܣܛܝܢܐ، ܡܢ ܙܥܘܪܘܬܢ ܦܝܫܐ ܝܘܚ ܥܡܝܕܐ، ܐܝܢܐ ܡܥܡܘܕܝܬܢ ܠܐ ܗܝܪܐ ܠܢ ܐܠܐ ܓܪܘܣܚ ܓܘ ܗܝܡܢܘܬܐ، ܓܘ ܟܬܒܐ ܩܕܝܫܐ، ܓܘ ܚܘܒܐ ܕܐܠܗܐ، علاقة شخصية ܡܢ ܡܪܢ ܝܫܘܥ ܡܫܝܚܐ. ܐܝ ܡܥܡܘܕܝܬܢ ܝܠܗ ܩܕܝܫܬܐ ܩܐ ܕܝܢ. ܐܘܦܢ ܝܘܚ ܒܙܥܘܪܘܬܢ ܫܩܝܠܗ، ܐܠܐ ܓܪܓ ܗܘܝ ܠܢ ܐܣܘܪܐ ܡܢ ܡܪܝܐ ܝܫܘܥ ܡܫܝܚܐ. So ܗܝܡܢܘܬܐ ܟܐ ܡܝܬܝܐ ܠܢ ܠܡܥܡܘܕܝܬܐ، ܘܡܥܡܘܕܝܬܐ ܟܐ ܠܒܠܐ ܠܢ ܠܡܘܕܝ؟ ܠܫܒܩܬܐ ܕܚܛܝܬ̈ܐ، ܘܚܪܬܐ ܟܐ ܦܝܫܚ ܐܚܢܢ ܡܘܟܫܛܐ، ܦܝܫܐ ܚܘܠܠܐ ܒܕܡܐ ܦܪܘܩܝܐ ܕܝܫܘܥ ܡܫܝܚܐ، ܗܘ ܕܝܗܒܠ ܠܗ ܒܘܬ ܚܛܪ ܕܝܢ ܥܠ ܩܝܣܐ ܕܙܩܝܦܐ. ܘܐܝܡܢ ܕܐܚܢܢ ܦܝܫܠܢ ܡܘܟܫܛܐ، justify ܥܒܝܕܐ ܒܚܠܥܬܐ ܕܪܘܚܐ ܕܩܘܕܫܐ، ܒܗܡܢܬܐ ܒܡܪܢ ܝܫܘܥ ܡܫܝܚܐ، ܗܝܓܗ ܐܚܢܢ ܟܐ ܩܒܠܚ ܪܘܚܐ ܕܩܘܕܫܐ. ܪܘܚܐ ܕܩܘܕܫܐ ܟܐ ܗܘܐ ܒܚܝܐ ܓܘܢ، ܟܐ ܫܒܩ ܠܢ ܝܘܡ ܩܐ ܝܘܡ ܐܣܘܪܢ، ܚܘܒܢ، علاقة ܕܝܢ، relationship ܕܝܢ ܙܝܕܐ ܝܘܡ ܩܐ ܝܘܡ ܒܘܫ ܙܘܕܐ ܓܘ ܚܘܒܐ ܕܐܠܗܐ. ܗܘ ܡܢܕܝ ܒܘܫ ܒܣܝܡܐ ܩܐ ܚܕ ܐܢܫܐ ܡܗܘܡܢܐ، ܗܘ ܡܢܕܝ ܒܘܫ ܒܣܝܡܐ ܩܐ ܚܕܐ ܒܟܬܐ ܡܗܘܡܢܬܐ، ܐܝ ܕܝܠܗ ܗܘܡܢܐ، ܕܝܠܗ ܗܘܡܢܬܐ، ܗܘ ܕܝܠܗ ܗܘܡܢܐ ܒܡܪܢ ܝܫܘܥ ܡܫܝܚܐ، ܗܘ ܡܢܕܝ ܒܘܫ ܒܣܝܡܐ ܕܐܝܬܠܗܘܢ، ܐܝܬܠܗܘܢ ܫܠܡܐ ܓܘ ܚܝܝܗܝ ܘܓܘ ܪܘܚܝܗܝ ܘܓܘ ܦܓܪܝܗܝ. ܐܝܬܠܗܘܢ peace، ܐܝܬܠܗܘܢ سلام. ܗܘ ܫܠܡܐ، ܐܝܢܝ ܕܪܒܐ ܡܢ ܙܢܓܝܢ ܠܐ ܝܢܐ ܡܨܝܐ ܕܩܢܝ ܠܗ. ܠܐ ܝܠܗ ܡܨܝܐ ܕܡܫܟܚ ܪܗܛܘܬܐ ܩܐ ܓܢܗ. ܣܒܒ ܒܚܫܒܐ ܝܠܗ ܕܘܠܬܗ ܐܚܟܝ ܒܬ ܗܝܪܐ ܠܗ. ܐܢܐ ܚܕ ܐܢܫܐ ܡܗܘܡܢܐ، ܕܝܠܗ ܦܫܝܛܐ، ܐܘܦܢ ܗܝܟ ܡܢܕܝ ܠܝܬ ܠܗ، ܒܚܙܝܬ ܠܗ ܚܕܝܐ، ܗܡܫܐ ܚܕܝܐ، ܘܪܘܚܗ ܚܕܝܬܐ، ܘܪܘܚܗ ܚܕܝܬܐ. ܩܡܘܕܝ؟ ܣܒܒ ܪܘܚܐ ܕܩܘܕܫܐ ܒܚܝܐ ܝܠܗ ܓܘ ܕܗܘ ܦܪܨܘܦܐ، ܓܘ ܕܗܝ ܦܪܨܘܦܬܐ. ܘܐܝܡܢ ܕܪܘܚܐ ܕܩܘܕܫܐ ܐܝܬܢ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܐܝܡܢ ܗܝ ܕܘܟܐ ܕܐܝܬܢ ܪܘܚܐ ܕܐܠܗܐ ܬܡܐ ܐܝܬܢ ܫܠܡܐ. ܘܦܓܪܘܟ ܘܦܓܪܟܝ ܝܠܗ ܗܝܟܠܐ ܕܪܘܚܐ ܕܩܘܕܫܐ. So ܗܡܫܐ ܒܬ ܚܙܝܬ ܫܠܡܐ ܘܪܗܛܘܬܐ. ܚܝܘܟ ܪܗܛ ܚܕܝܐ، ܚܕܝܐ. ܐܢ ܐܠܗܐ ܥܡܝ ܝܠܗ، ܡܘܕܝ ܒܬ ܥܒܕ ܠܝ ܒܪܢܫܐ؟ ܩܐ ܒܘܬ ܕܐܗܐ، ܡܘܚܒ̈ܝ، ܩܐ ܚܬܡܬܐ ܕܗܡܙܡܬܝ ܒܥܝܢ ܐܡܪܢ، ܝܥܢܝ، ܗܝܡܢܘܬܐ ܒܡܪܢ ܝܫܘܥ ܡܫܝܚܐ ܘܩܪܒܢܬܐ ܠܡܪܢ ܝܫܘܥ ܡܫܝܚܐ، ܠܐ ܚܫܒܝܬܘܢ ܕܝܠܗ ܚܕ ܡܢܕܝ ܗܕܟܐ، ܐܚܟܝ ܗܘܡܢܢ ܐܢܐ ܒܡܪܢ ܝܫܘܥ ܡܫܝܚܐ. ܣܒܒ ܐܝܟ ܕܐܡܝܪܝ ܒܫܪܝܬܐ، ܒܠܟܐ ܪܒܐ ܡܢܢ ܐܚܢܢ ܐܡܪܚ ܐܢܐ ܟܪܣܛܝܢܐ ܝܘܢ. ܗܕܟܐ ܪܒܐ ܡܢܢ ܗܕܟܐ ܐܡܪܚ ܟܪܣܛܝܢܐ ܝܘܚ. ܐܝܢܐ ܒܕܘܙܘܬܐ ܗܝܡܢܘܬܐ ܠܐ ܝܠܗ، ܡܘܚܒ̈ܝ. ܗܝܡܢܘܬܐ ܐܝܢܝ ܝܠܗ ܒܡܪܢ ܝܫܘܥ ܡܫܝܚܐ ܝܠܗ ܚܕ ܡܢܕܝ، ܝܥܢܝ ܐܝܬ ܠܗ ܐܣܘܪܐ ܒܚܝ̈ܐ ܐܒܕܝܢܝ̈ܐ. ܐܝܬ ܠܗ علاقة ܒܚܝ̈ܐ ܐܒܕܝܢܝ̈ܐ. ܝܥܢܝ، ܗܡܢܬܘܟ ܒܡܪܢ، ܝܠܗ ܒܬ ܠܒܠܐ ܠܘܟ ܠܚܝ̈ܐ ܐܒܕܝܢܝ̈ܐ. ܐܝܢܐ ܠܐ ܗܡܢܬ ܒܡܪܢ، ܚܝ̈ܐ ܐܒܕܝܢܝ̈ܐ ܠܝܬܢ ܩܐ ܕܝܘܟ. ܐܝܟ ܒܐܡܪܐ ܝܠܗ، ܘܐܝ ܗܡܙܡܬܐ ܒܘܫ ܡܙܕܥܢܬܐ ܩܕ ܒܐܡܪܐ ܝܠܗ ܩܐ ܕܝܢ ܐܘܢܓܠܣܛܐ ܝܘܚܢܢ، ܒܐܡܪܐ ܝܠܗ: ܐܝܢܝ ܕܗܡܢ ܒܒܪܘܢܐ ܐܝܬ ܠܗ ܚܝ̈ܐ ܐܒܕܝܢܝ̈ܐ، ܘܐܝܢܝ ܕܠܐ ܗܡܢ ܒܒܪܘܢܐ ܠܐ ܚܙܐ ܚܝ̈ܐ، ܐܠܐ ܟܪܒܐ ܕܐܠܗܐ ܒܬ ܦܐܫ، ܒܬ ܡܥܪܩܠ ܐܠܗ، ܟܪܒܐ ܕܐܠܗܐ ܒܬ ܡܥܪܩܠ ܐܠܗ. ܝܘܚܢܢ 3 ܓܪܓܐ 36. So ܐܝܡܢ ܕܠܐ ܝܘܚ ܗܡܘܢܐ ܒܒܪܘܢܐ، ܒܕܘܙܘܬܐ ܐܝܬܢ ܚܕ ܡܢܕܝ ܪܒܐ ܡܙܕܥܢܐ ܩܐ ܕܝܢ. ܓܗܢܐ ܘܟܪܒܐ ܕܐܠܗܐ ܙܐ ܒܪܝܫܗ. ܩܐ ܒܘܬ ܕܐܗܐ، ܐܝܟ ܕܐܡܝܪܝ، ܒܬ ܚܬܡܢ ܗܡܙܡܬܝ ܒܬ ܐܡܪܢ، ܐܢܐ ܘܐܢܬ ܘܐܢܬܝ ܗܙܪ ܝܘܚ ܩܕ ܩܒܠܚ ܠܗ ܡܫܝܚܐ ܐܝܟ ܦܪܘܩܐ ܩܐ ܚܝ̈ܐ ܕܝܢ، ܘܕܥܪܚ ܐܬܚ ܠܟܣܠܗ ܘܗܡܢܚ ܒܝܗ ܩܕ ܦܚܠ ܠܗܘܢ ܚܛܝܬ̈ܢ، ܝܢ ܠܐ ܝܘܚ ܗܙܪ؟ ܐܝܟ ܒܐܡܪܐ ܝܠܗ ܩܐ ܕܝܢ ܕܘܝܕ ܡܠܟܐ ܓܘ ܡܙܡܘܪܐ ܕ95 ܘܓܪܓܐ ܕ7 ܘ8، ܘܐܘܦ ܦܘܠܘܣ ܫܠܝܚܐ quote ܥܒܕܐ ܝܠܗ، اقتباس ܥܒܕܐ ܝܠܗ، ܓܘ ܥܒܪ̈ܝܐ 3:15، ܒܐܡܪܐ ܝܠܗ: ܐܕܝܘܡ ܝܘܡܐ، ܐܕܝܘܡ ܝܘܡܐ، ܐܢ ܫܡܥܝܬܘܢ ܩܠܗ، ܐܕܝܘܡ ܝܘܡܐ، ܐܢ ܫܡܥܝܬܘܢ ܩܠܗ، ܠܐ ܡܩܫܝܬܘܢ ܠܒܘ̈ܬܘܟܘܢ ܠܡܟܪܒܬܗ. ܐܕܝܘܡ ܝܘܡܐ ܐܢ ܫܡܥܝܬܘܢ ܩܠܗ. اليوم إذا سمعتم صوت الله فلا تقسوا قلوبكم كما فعلتم يوم العصيان. So، ܒܐܡܪܐ ܝܠܗ ܒܠܫܢܐ ܗܪ ܐܝܐ، ܐܘܐ ܓܪܓܐ ܒܐܡܪܐ ܝܠܗ: If you heard God's voice today, do not be stubborn as your ancestors were when they rebelled against God. ܠܐ ܡܩܫܝܬܘܢ ܠܒܘ̈ܬܘܟܘܢ. ܐܕܝܘܡ ܐܗܐ ܡܘܟܪܙܐ ܠܝ ܩܐ ܕܝܘܟܘܢ، ܕܫܡܥܐ ܝܬܘܢ ܡܢܝ، ܬܚܡܢ ܒܓܢܘܟ ܘܬܚܡܢ ܒܓܢܟܝ، ܘܐܢܐ ܙܐ ܬܚܡܢܢ. ܗܠ ܐܝܡܢ ܠܒܘ̈ܬܢ ܒܬ ܗܘܝ ܩܫܝ̈ܐ ܘܠܐ ܩܒܠܚ ܠܗ ܩܐ ܐܠܗܐ؟ ܒܥܝܬ ܡܛܬ ܠܚܝ̈ܐ ܐܒܕܝܢܝ̈ܐ؟ ܕܗܡܢܬ ܝܫܘܥ ܡܫܝܚܐ ܝܠܗ ܗܘ ܘܝܠܗ ܫܒܘܩܐ ܕܚܛܝܬ̈ܘܟ، ܘܩܪܒܢܬ ܟܣܠܗ ܘܗܘܝ ܠܘܟ ܐܣܘܪܐ ܦܪܨܘܦܝܐ، علاقة شخصية، ܚܕ relationship، ܘܒܬ ܚܝܬ ܚܕܝܐ. ܡܪܝܐ ܒܬ ܓܪܕ ܠܗܘܢ ܟܠܗ ܚܛܝܬ̈ܢ، ܟܠܗ ܚܛܝܬ̈ܢ ܡܘܚܒ̈ܝ ܒܬ ܓܪܕ ܠܗܘܢ، ܘܠܐ ܢܟܦܚ ܒܝܗ. ܣܒܒ ܐܢ ܐܠܗܐ ܦܚܠ ܠܝ، ܒܪܢܫܐ ܗܘܐ ܕܝܢܝ، ܐܝ ܠܐ ܝܠܗ ܐܢܢܩܝܬܐ. ܗܘ ܡܢܕܝ ܐܢܢܩܝܐ ܝܠܗ ܩܕ ܐܠܗܐ ܦܚܠ ܠܝ. ܣܒܒ ܐܢܐ ܒܝܘܡܐ ܕܕܝܘܢ ܠܐ ܥܠܡܐ ܕܐܝܢܝ، ܠܐ ܥܠܡܐ ܕܐܝܢܝ، ܐܠܐ ܐܠܗܐ ܒܬ ܕܐܝܢ ܩܐ ܕܝܝ ܩܕܡܝܬܐ ܘܚܪܬܐ ܩܐ ܕܝܘܟ. ܐܝܢܐ ܗܕܝܐ ܟܡܐ ܕܝܘܢ ܚܝܐ، ܬܘܒܐ ܝܘܢ ܝܢ ܠܐ ܝܘܢ ܬܘܒܐ؟ ܬܘܒܐ ܝܘܬ ܝܢ ܠܐ ܝܘܬ ܬܘܒܐ؟ ܬܘܒܬܐ ܝܘܬ ܝܢ ܠܐ؟ So ܐܡܝܪܗ ܝܫܘܥ ܒܪ ܣܝܪܐ، ܢܘܪܐ ܘܡܝܐ ܡܘܬܒ ܠܝ ܩܡ ܕܝܘܟ. ܐܢܬ ܦܫܛ ܐܝܕܘܟ، ܐܝܟܐ ܒܥܝܬ ܒܣܡܐ ܠܘܟ ܦܫܛ ܐܝܕܘܟ ܡܬܒ ܓܘܗ. So ܒܣܒܪܐ ܝܘܢ ܩܕ ܐܢܐ ܩܕܡܝܬܐ ܘܚܪܬܐ ܐܚܬܘܢ ܡܘܚܒ̈ܝ ܕܥܪܚ ܠܓܒܐ ܕܐܠܗܐ، ܩܕ ܡܪܝܐ ܦܚܠ ܠܗܘܢ ܓܢܗ̈ܢ ܘܚܛܝܬ̈ܢ، ܗܘܝ ܠܢ ܐܣܘܪܐ ܦܪܨܘܦܝܐ ܡܢ ܡܪܢ ܝܫܘܥ ܡܫܝܚܐ، ܘܚܝܚ ܓܘ ܕܐܗܐ ܥܠܡܐ ܕܝܠܗ ܡܠܝܐ ܡܢ ܐܝܩܘܝܬ̈ܐ ܘܚܫܐ ܘܓܘܢܓܪ̈ܐ ܘܡܢܕܝܢ̈ܐ ܐܚܪ̈ܢܐ، ܚܝܚ ܓܘ ܫܠܡܐ، peace، سلام الرب ܕܗܘܐ ܒܢܢ. ܗܝ ܚܕܘܬܐ ܕܐܠܗܐ ܪܘܚܐ ܕܩܘܕܫܐ ܗܘܝܐ ܥܡܢ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܝܗܒܠ ܠܘܟܘܢ ܚܝ̈ܐ ܝܪ̈ܝܟܐ ܘܒܣܝܡ̈ܐ، ܘܐܝܟ ܕܗܡܫܐ ܝܐܡܪܢ، ܨܠܝܬܘܢ ܒܘܬ ܕܝܝ ܚܛܝܐ. ܒܣܒܪܐ ܝܘܢ ܒܐܗܐ ܫܢܬܐ ܐܚܢܢ ܒܬ ܨܠܚ ܘܒܬ ܛܠܒܚ ܩܕ ܡܪܝܐ ܡܥܒܪ ܫܢܬܐ ܒܫܠܡܐ ܘܒܣܝܡܘܬܐ. ܐܝܢܐ ܐܚܪܬܐ ܒܐܡܪܚ ܗܘܐ ܨܒܝܢܐ ܕܝܘܟ. ܣܒܒ ܝܘܡ ܩܐ ܝܘܡ ܒܚܫܐ ܝܘܚ، ܐܝܟ ܕܝܐܡܪܢ ܐܢܐ، ܒܚܫܐ ܝܘܚ ܠܩܪܒܢܬܐ ܕܐܬܝܬܐ ܕܝܫܘܥ ܡܫܝܚܐ. ܝܘܚ ܓܘ ܕܐܢܝ أيام الأخيرة، ܐܝܟ ܕܐܡܪܚ last days، ܐܚܢܢ ܒܚܝܐ ܝܘܚ ܩܐ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ. So ܨܠܚ ܩܕ ܗܘܚ ܝܘܡ ܩܐ ܝܘܡ ܒܘܫ ܙܘܕܐ ܩܘܪܒܐ، ܩܕ ܠܐ ܡܢ ܢܓܣܬܢ ܐܬܐ ܘܐܚܢܢ ܠܐ ܗܙܪ. ܘܐܢ ܐܠܗܐ ܒܣܡܐ ܠܗ، ܒ ܓܘ ܕܐܗܐ ܫܢܬܐ، ܒܠܟܐ ܒܝܪܚܐ ܕܝܢܐ ܒܐܬܝܐ، ܒܠܟܐ ܒܫܒܘܥܐ ܕܝܢܐ ܒܐܬܝܐ، ܠܐ ܝܕܥܢ ܕܐܟܝ ܐܠܗܐ ܒܬ ܗܝܪܝ، ܩܕ ܒܬ ܥܒܕܢ ܚܕܐ ܚܠܩܬܐ ܒܘܬ ܐܬܝܬܐ ܕܝܫܘܥ ܡܫܝܚܐ. ܒܘܬ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ. ܐܠܗܐ ܒܪܟ ܠܘܟܘܢ، ܫܒܩܢܘܟܘܢ ܒܫܠܡܐ ܝܫܘܥܝܐ، ܗܠ ܚܕܐ ܓܗܐ ܐܚܪܬܐ ܚܙܚ ܐܘܕܠܐ. ܦܘܫܘܢ ܒܫܠܡܐ.